ܫܠܡܐ ܥܠܝܟܘ ܚܙܝܪ̈ܐ ܪ̈ܚܝܡܐ، ܦܨܝܚܘܢܐ ܣܓܐ ܕܟܬܢܝ ܐܕܝܘܡ ܗܪܟܐ ܡܘ ܒܝܬܝܕܝ، ܕܟܬܠܝ ܐܘܪܚܐ ܒܫܘܠܐ ܪܚܝܡܐ ܥܠ ܠܒܝ، ܕܟܬܝܘ ܡܠܦܢܐ ܨܒܪܝ ܥܬܡܢ. ܒܫܝܢܐ ܒܘܟ ܡܝܩܪܐ ܨܒܪܝ. ܬܘܕܝ ܒܫܝܢܐ ܡܥ ܚܒܪܐ ܐܟܪܐ ܥܒܘܕ ܙܝܬܘܢ. ܬܘܕܝ. ܘܠܣܬܐ ܦܨܝܚܘܢܐ ܐܠܗܐ ܒܕܟܬܢܐ ܓܘܟܘ ܗܪܟܐ ܒܘܝܣܒܕܢ. ܒܫܝܢܐ ܒܘܟ. ܚܒܪܐ ܨܒܪܝ ܟܬܠܗ ܬܘܪ ܗܪܟܐ ܒܐܘܪܝܦܝ، ܘܐܕܝܘܡ ܠܩܝ ܘܕܪܒܝܕܐ ܗܪܟܐ، ܐܠܐ ܬܝܘ ܐܕܝܘܡ ܣܢܝ ܟܡܐ ܝܘܡܐ ܟܠܘܟ ܗܪܟܐ. ܡܘܚܣܐ ܡܠܢ ܐܦܬܘ ܡܝܢܐ ܣܝܡܝܢܐ ܐܘܟܐ ܬܚܪܙܬܘ ܢܥܡܬܘ ܒܣ ܡܫܓܘܠܝܢܐ ܐܫܡܘ ܐܘܟܐ ܡܟܝܟܘ ܥܡ ܚܕܘܕܐ. ܥܠ ܚܦܝܛܘܬܝܕܐ ܐܘܟܐ ܟܬܠܘܟ ܫܘܠܐ ܗܬܣܬܐ ܒܫܝܢܐ ܒܘܟ، ܚܘܙܝܢܐ ܡܢ ܢܩܘܫܐ ܕܣܝܡܝܢܐ. ܐܡܪܢܐ ܒܩܡܝܬܘ ܡܚܟܝ ܠܢ ܐܫܡܘ ܥܠ ܚܦܝܛܘܬܝܕܘܟ ܗܪܟܐ ܒܐܘܪܝܦܝ، ܗܢܝ ܡܐ ܙܒܢܐ ܝܪܝܟܘ ܗܪܟܐ ܗܬܐ، ܡܐ ܕܚܙܝܠܝ ܒܘ ܣܘܝܕ ܘܐܠܡܢܝܐ ܘܒܓܝܪ ܐܬܪ̈ܘܬܐ. ܡܢܝ ܥܠܬܐ ܕܗܬ ܠܗܪܟܐ، ܡܐܡܐ ܗܪܟܐ ܗܬ ܘܡܘ ܡܢ ܣܡܠܘܟ ܐܝܟܘ ܟܪܝܟ ܗܬ؟ ܕܘܒܬܠܝ ܓܕܘ يمكن ܡܫܪܝܢܐ ܒܘ ܐܬܪܐ ܕܐܡܪܝܟܐ، ܐܝ ܕܪܒܐ ܟܙܢܐ ܦܠܚܘܢ ܐܝܕܢ ܒܐܡܪܝܟܐ ܘܡܬܡܐ ܟܕܘܬܢܐ ܠܣܘܝܕ، ܠܝܘܪܝܦܝ. ܗܘܝܠܝ 11 ܫܢ̈ܐ ܒܘ ܐܬܪܐ ܕܐܡܪܝܟܐ. ܟܬܠܢ ܬܪܝ ܦܪ̈ܥܐ ܕSafeway Center. ܟܣܝܡܝܢܐ ܦܠܚܘܢܐ ܓܠܒܐ ܪܒܐ ܬܡܐ. ܘܦܨܝܚܘܢܐ ܓܠܒܐ ܐܘ ܫܘܠܐ ܕܘ Safeway ܡܛܝ ܠܕܪܓܐ ܥܠܝܐ. ܟܝܬܘ ܥܝܠܐ ܕܒܐܡܪܝܟܐ ܡܩܒܠ ܠܗ Safeway، ܒܝܨܘ ܒܐܘܢܝܒܪܣܝܬܐ ܕܦܐܫ ܟܡܫܓܘܠܝ، ܠܐ ܦܐܫ ܕܘܟܬܘ ܕܠܙܢܐ ܕܠܐ ܡܬܪܓܘܡܐ، ܐܝ ܕܚܬܘ ܐܠܘ مكتب ܙܒܢܝܕܢ، ܐܠܘ Safeway، ܐܠ ܣܝܡܐ ܠܗ، ܙܬܪܡܐ ܙܒܢܐ ܟܠܗ ܙܝܕܘ. ܘܚܒܪܐ ܕSafeway، ܣܝܦܐ، ܦܪܡܢ، ܗܘܝ ܓܫܪܐ ܐܢ ܐܘ ܥܡܐ ܡܥܪܒܝܐ ܘܡܕܢܚܝܐ. ܠܐ ܠܚܘܕܗ Safeway Center، ܐܠܐ ܐܚ ܚܘܕܪܝܕܢ، ܐܚ ܚܘܝܕܝܕܢ، ܘܥܡܝܕܢ ܟܠܗ ܦܐܫ ܟܚܘܙܐ ܐܝ ܐܘܣܘܬܝܕܐ، ܟܣܝܘ ܦܠܚܘܢܐ ܠܫܢ ܠܘܟܐ. ܗܘܝܠܢ ܓܕܘ ܕܦܪܣܝܢܐ ܟܬܘܒ̈ܐ، ܡܬܪܓܡܝܢܐ ܟܬܘܒ̈ܐ ܡܘ ܠܫܢܐ ܣܘܪܝܝ ܠܘ English. ܘܐܦ ܦܪܥܝܕܢ ܟܘܙܝܕܝ. ܡܢ ܦܪܥܐ ܟܬܟܘ ܒܐܡܪܝܟܐ؟ ܟܬܠܢ ܬܪܝ ܦܪ̈ܥܐ، ܚܕ ܒܐܪܝܙܘܢܐ، ܒܡܫܠܘܢܘܬܐ ܕܕܟܬܘܪ ܐܡܝܢܐ ܓܘܓܘ، ܘܟܬܠܢ ܦܪܥܐ ܐܚܪܢܐ ܒܟܠܝܦܘܪܢܝܐ، ܐܡܪܝܟܐ ܟܠܗ، ܘܡܫܠܘܢܝܕܐ ܕܟܬܘܪ ܓܘܙܦ ܕܘܩܘ ܗܝ ܕܟܘܐ ܢܝܘ ܓܪܣܝ. ܐܘܟܝ، ܢܝܘ ܓܪܣܝ. ܦܪܥܐ ܬܡܐ ܝܥܢܝ. ܒܐܡܪܝܟܐ ܟܠܗ ܗܝ ܡܬܠܘܢܐ Safeway Center ܕܐܡܪܝܟܐ ܡܝܩܪܐ ܓܘܙܦ ܕܘܩܘ. ܫܦܝܪܐ. ܡܢ ܚܦܝܛܘܬܐ ܟܘ ܣܝܡܘܬܘ ܝܥܢܝ ܒܐܡܪܝܟܐ، ܝܥܢܝ ܗܠ ܐܚܪܢܐ؟ ܠܐ، ܝܥܢܝ ܫܟܠ ܕܡܠܚܐ ܡܕܘܢܐ يمكن ܦܐܫ ܓܠܒܐ ܥܬܝܩܘ. ܠܫܢ ܬܘܒܐ ܐܝ ܕܚܬܘ، ܕܡܢܩܠ ܐܝ ܕܚܬܘ ܠܫܢ ܠܘ ܥܡܝܕܢ، ܡܬܚܣ ܠܘ ܥܡܝܕܢ، ܬܪܓܘܡܐ ܒܥܕܬܘܬܐ، ܒܚܘܕܪܐ ܗܢܝ ܡܕܝ standard ܗܘܝ ܓܠܒܐ ܐܘܟܐ ܦܠܚܘܢܐ. ܘܗܘܝܠܢ ܬܓܠܝܘܬܐ 300 ܕܥܡܘܣܐ ܒܗܘܠܝܘܘܕ، ܒܣܢ ܦܪܢܣܝܣܟܘ، ܒܕܘܟܘܬܐ ܓܝܪ، ܐܠܐ ܐܘܥܕܘ ܡܬܠܘ ܬܪܓܘܡܐ ܒNew York State University، ܒܟܠܝܦܘܪܢܝܐ ܒܬܘܪܠܟ، ܒܒܝܬ ܨܘܒܘ، ܒܐܪܝܙܘܢܐ، Arizona State University، ܒܬܟܣܣ، Clark University، ܒܘܣܛܢ، ܗܢܝ ܗܘܝ ܬܪܓܘܡܐ ܘܐܘܢܘ ܐܟ ܦܪܨܘܦܐ ܗܘܝܠܝ ܬܡܐ، ܗܘܝܠܝ ܓܕܘ ܕܒܝܢܘ ܗܪܓܣܬܝ. ܐܘܥܕܘ ܒܒܝܬ ܨܘܒܘ ܕܟܬܢܘ ܒܬܟܣܣ، ܗܘܝܠܝ ܐܪܒܥܐ ܚܡܫܐ ܬܪܓܘܡܐ، ܐܝܘ ܐܘܠܘܦܝܣܬܝ ܘܐܡܠܦܘܢܐ ܣܐ ܡܩܡ ܟܡܝܘ Armenian Genocide، ܐܘܥܕܘ ܝܢܐ ܩܕ ܟܡܝ Armenian Genocide، ܟܡܝ Armenian and Assyrian Genocide، ܡܕܝ ܕܟܝܬܘ ܚܕ ܦܪܨܘܦܐ ܟܡܫܓܠܐ ܠܘ ܫܘܠܢܘ، ܐܝ ܕܚܬܘ ܙܝܕܘ. ܐܝܢܐ ܩܕ ܟܡܬ ܒܝܬ ܨܘܒܐ، ܡܢ ܟܘܦܬܚܘ ܬܪܥܐ ܕܙܘܟܘ ܕܒܘܬ ܬܪܓܘܡܐ ܬܡܐ ܒܝܬ ܨܘܒܐ؟ ܗܝ ܡܢ ܐܝ ܐܣܝܪܘܬܘ، ܝܥܢܝ ܠܐ ܦܐܫ، ܝܥܢܝ ܟܝܬܘ ܬܪܥܐ ܓܠܒܐ ܟܕܝܩܝܢܐ ܥܠܝܗܝ. ܐܚܢܐ ܟܙܢܘ، ܐܘܢܘ ܒܒܝܬ ܨܘܒܘ ܒܬܟܣܣ، ܟܘ ܣܡܢܘ ܐܝ ܕܟܬܘܪܝܬܝ، ܟܘ ܒܝܢܘ ܗܪܓܝ، ܘܬܡܐ ܗܘܝܠܝ ܐܣܝܪܘܬܘ ܓܠܒܐ. ܘܡܬܠܘ ܚܕ ܦܪܘܦܣܘܪ ܡܕܝܕܝ ܡܘܕܥ ܠܗ ܠܝ Holocaust Museum ܕܟܬܢܐ ܒܬܟܣܣ ܟܠܗ، ܡܩܡ ܕܘܬܢܘ ܠܗܪܟܐ ܒܙܒܢܐ ܟܪܝܘ ܐܙܢܘ ܗܝܘܣܬܘܢ، Holocaust Museum ܗܘܠܝ ܬܪܓܘܡܐ ܬܡܐ. ܢܘܫܐ ܢܘܟܪܝܐ ܐܬܝ ܡܘ ܥܡܝܕܢ ܣܐ ܐܫܡܘ، ܒܣ ܗܢܝ ܫܘܬܘܣܐ ܟܬܢܐ ܕܪܓܐ ܥܠܝܐ. ܘܐܝܢܐ ܩܕ ܐܙܝܢܘ Arizona State University، Safeway Center، Arizona State University، ܘܚܘܕܪܐ ܐܬܘܪܝܐ ܕܐܪܝܙܘܢܐ ܗܢܝ ܡܫܬܘܬܦܐ ܝܢܐ، ܟܐ ܟܥܒܕܝ ܥܡܝ ܒܣܘܒܘܬ ܐܪܝܙܘܢܐ، ܘܟܠ ܫܬܐ ܟܣܝܡܝ ܫܒܬܐ، Genocide Awareness Week، ܕܡܘܙܕܝ ܐܝܕܥܬܐ ܐܠܐ ܣܝܦܐ. ܐܬܫܬܐ ܕܘܬܐ ܟܡܬܝܩܢܐ ܟܬܠܢ ܦܪܘܦܣܘܪ ܣܪܓܘܢ ܕܘܢܐܒܪܬ، ܦܪܘܦܣܘܪ ܗܢܝܒܠ ܬܪܘܝܣ ܡܐ ܣܝܦܐ Center، ܘܝܡܟܢ ܡܐ ܫܘܬܘܣ̈ܐ ܓܝܪ̈ܐ ܡܕܝܢܐ ܟܕܙܐ ܠܢ ܙܡܝܢܘܬܐ ܕܘܬܐ ܡܫܬܪܟܐ ܝܘܟܐ. ܘܐܝܢܐ ܩܕ ܟܬܘܝܢܐ Arizona State University، ܐܬܝ ܗܘܘ ܢܫ̈ܐ ܡܒܚܢܢ̈ܐ، ܦܪܘܦܣܘܪ̈ܐ ܫܡܥܝ ܘܫܟܠ ܬܘܠܝ ܬܪܓܘܡܐ ܥܕܘ، ܕܟܕܙܝܢܐ ܟܬܘܝܐ ܠܝ ܐܪܒܥ ܚܡܫ ܒܣܘܒ̈ܐ ܕܟܕܙܝܢܐ ܟܡܫܟܢܐ ܐܠܘ ܣܝܦܐ. ܫܦܝܪ. ܗܘܟܐ ܟܙܐ ܐܝܕܥܬܐ ܠܢܘܟܪ̈ܝܐ ܣܝܕܐ ܫܪܪܐ. ܫܦܝܪ. ܘܐܠܘ ܫܝܘܠܐ ܕܘܟ، ܐܢܐ ܗܘܝ ܠܝ 11 ܫܢ̈ܐ ܟܡܢܐ ܠܐ ܐܬܝ ܘܝܢܐ ܠܐܢ ܐܬܪ̈ܘܬܐ ܬܢܝ، ܘܟܣܡܐ ܘܝܢܐ ܟܢܩܘ ܘܦܠܚܢܐ، ܝܥܢܝ ܐܝܕܐ ܗܘܝܐ ܘܝܢܐ ܒܐܡܪܝܟܐ ܣܬܐ، ܝܥܢܝ ܟܡܓܪܒܐ ܘܝܢܐ ܬܘܝܐ ܠܝ ܐܝܕܥܬܐ ܒܐܢ ܐܬܪ̈ܘܬܐ ܬܢܝ ܡܢ ܟܘܐ، ܡܢ ܠܟܘܐ، ܒܘ ܢܘܩܙܐ ܒܘ ܫܝܘܠܐ ܕܘ ܣܝܦܐ. ܚܙܐ ܠܝ ܓܕܘ ܬܪܝ ܝܪ̈ܚܐ ܦܠܓܐ ܬܠܬܐ ܕܘܬܐ ܝܢܐ ܬܘܝܐ ܠܝ ܟܪܘܟܝܘ، ܫܘܬܘܣ̈ܐ ܡܢ ܕܘ ܥܡܐ ܕܐ ܡܥܙܡܐ ܠܝ ܠܣܘܝܕ، ܟܡܢܐ ܫܘܥܬ ܒܢܝܘ ܬܪܓܘܡܐ ܗܘܝ ܠܝ ܒܕܟܘܬܐ ܡܫܗܠܦܐ. ܐܙܝܢܐ ܠܘ ܦܪܠܡܢܬ ܕܣܘܝܕ، ܝܬܘܢܐ ܥܡ ܩܘܝܡ̈ܐ ܕܘ ܦܪܠܡܢܬ. ܗܘܝ ܠܝ ܐܡܟܢ ܕܙܝܢܐ ܝܬܘܢܐ ܥܡܝ ܡܫܐܠܘܢܬܐ ܕܝ ܟܪܩܘܬܐ ܕܣܘܕܪܬܐ ܠܝ ܠܫܢ ܩܘܝܡܬܐ. ܓܝܪ ܡܢܝ ܟܘܕܬ ܟܕܝ ܒܘ ܡܟܬܒ ܙܒܢܐ ܣܬܐ، ܒܘ ܐܬܡܠ ܣܬܐ ܗܘܟܐ، ܘܐܝܢܐ ܩܕ ܟܙܐ ܠܝ ܬܪܓܘܡܐ ܟܡܓܗܕܢܐ ܐܘ ܙܒܢܐ ܕܟܕܝ ܬܡܐ، ܣܡܢܐ ܐܣܝܪܘܬܐ ܥܡ ܦܪ̈ܨܘܦܐ ܡܘ ܥܡܐ ܕܐ ܚܕܪܐ ܠܘ ܙܒܢܐ ܕܟܕܘܬܐ ܗܘܟܐ. ܓܠܒܐ ܬܘܦܐ ܒܣܘܝܕ، ܘܒܬܪ ܐܙܝܢܐ ܗܘܠܢܕܐ ܟܬܘ ܬܚܪܣܐ ܐܠ ܡܠܟ̈ܐ ܘܫܡܥܘܢ̈ܐ ܚܢܐ ܚܝܕܘ. ܬܚܪܣܐ ܛܒܬܐ ܗܘܐ، ܘܐܢܐ ܘܓܝܪ ܦܪ̈ܨܘܦܐ ܡܩܕܡܢܐ ܡܬܘ ܓܓܠܝܐ ܬܡܐ. ܘܒܬܪ ܡܐ ܬܡܐ ܐܙܝܢܐ ܠܒܪܘܟܣܠ، ܗܘܝ ܠܝ ܬܪܝ ܬܪܓܘܡܐ ܒܠܓܝܟܐ ܘܦܪܝܣ. ܘܒܬܪ ܐܬܝܢܐ ܠܐܟܐ ܘܚܝܘܕܐ ܕܥܠܝܡܘܬܐ ܐܬܘܪܝܬܐ ܒܐܠܡܢܝܐ ܟܬܘܐ ܠܝ ܫܬ ܫܒܥܐ ܕܟܘܬܐ، ܗܪܟܐ ܟܕ ܥܡ ܚܕܘܕܐ ܐܙܐ ܘܝܢܐ ܠܗܝܕܠܒܪܓ، ܒܨܚܢܐ ܓܠܒܐ ܕܚܣܝܐ ܥܠܝܡܘܬܐ ܬܡܐ. ܘܒܬܪ ܡܪܟܐ ܟܕܙܝܢܐ ܠܣܘܝܣܪܐ، ܒܬܪ ܡܐ ܣܘܝܣܪܐ ܢܩܠܐ ܚܪܬܐ ܟܬܘܐ ܠܝ ܟܪܘܟܝܘ ܒܣܘܝܕ، ܬܪܓܘܡܐ ܗܘܟܐ، ܘܡܐ ܬܡܐ 17 ܒܘ ܝܪܚܐ ܐܘܦ ܟܕܙܝܢܐ ܠܟܠܝܦܘܪܢܝܐ، ܠܘܣ ܐܢܓܠܣ ܟܬܘ ܬܚܪܣܐ ܬܡܐ، ܡܐ ܬܡܐ ܟܕܙܝܢܐ ܠܬܟܣܣ، ܘܢܩܠܐ ܚܪܬܐ ܟܡܫܪܢܐ ܦܠܚܢܐ ܒܘܫܟܠܢܐ ܟܡܕܡܝ ܫܬܐ ܘ12 ܝܪ̈ܚܐ. ܡܬ 11 ܫܢ̈ܐ ܕܒܘܪܝܦܝ، ܝܥܢܝ. ܡܢ ܫܚܠܦܘ ܚܙܐ ܠܘܟ، ܕܝܠܢܐܝܬ ܒܣܒܘܬܐ ܕܘ ܣܝܦܐ، ܡܐ 11 ܫܢ̈ܐ ܕܙܘܟ ܘܕܥܝܪܬ. ܫܚܢܬܐ ܣܒܘܬܐ، ܡܫܚܠܦܐ، ܐܘ ܡܢ ܝܚܙܬ ܝܕܘܟ ܡܢ ܗܘܝ ܫܚܠܘܦܐ ܠܛܒܘܬܐ ܐܘ ܠܚܪܒܘܬܐ ܕܘ ܫܘܠܐ؟ ܥܘܡܘܡܝ ܚܙܐ ܠܝ ܐܗ ܚܘܕܪܐ، ܐܗ ܚܘܝܘܕܐ ܠܐ ܦܐܫ ܚܘܕܪܐ ܐܗ ܚܘܝܘܕܢܟ. ܒܫܟܠ ܠܐ ܦܐܫܝ مؤسسات ܟܓܘܪܫܝ ܐܘ ܥܡܐ ܕܢ، ܒܬܪܓܘܡܐ ܕܗܢܐ ܬܪܓܘܡܐ ܕܙܝܢܐ ܚܙܐ ܠܝ ܘܡܢܝܢܐ ܕܘ ܥܡܐ ܕܟܬܝܘ ܡܩܒܠ ܕܝܕܝ، ܘܥܘܡܪܐ ܟܝܬܘ ܦܪܫܘܢܐ ܐܝܒܗ ܕܠܐ ܚܙܐ ܠܝ ܥܠܝܡܘܬܐ، ܒܣ ܟܬܘܝܢܐ ܒܥܘܡܪܐ. ܣܗܡܐ ܡܚܘܪܢܐ ܟܬܘܝܢܐ ܡܩܒܠ ܕܝܕܝ، ܚܙܐ ܠܝ ܣܥܪܝܐ ܚܘܪ، ܗܢܐ ܡܢܐ ܐܙܢܝܘ ܒܘ ܥܘܡܪܐ، ܗܢܐ ܡܢܐ ܟܬܐ ܩܛܪܐ، ܚܘܪܢܐ ܒܛܝܠܝ، ܘܟܝܘܢܐ ܛܦܝ ܡܒܛܠܐ ܐܘ ܥܡܐ ܘܟܢܘܫܝܐ، ܘܣܒܪܐ ܒܫܟܠ ܚܙܐ ܠܝ ܬܒܝܪܝܐ. ܝܥܢܝ ܚܙܐ ܠܝ ܐܗ ܬܪܓܘܡܢܝ ܕܙܝܢܐ ܚܒܪܐ ܥܒܘܕ، ܚܙܐ ܠܝ ܐܘ response، ܝܥܢܝ ܐܝ علاقة ܕܘ ܥܡܐ، ܫܠܐ ܚܙܐ ܠܝ علاقة ܒܘ ܕܡܝܢܐ. ܒܫܟܠ ܕܡܝܩܪܢܐ ܘܥܡܐ ܫܝܘܠܐ ܒܬܪ ܫܝܘܠܐ ܡܚܘܐ ܠܗ ܚܘܒܐ ܘܓܠܒܐ ܝܩܘܪܐ ܒܬܪܓܘܡܢܝ ܕܚܕܪܢܐ، ܘܐܢܐ ܗܘܟܐ ܚܙܐ ܠܝ ܓܢܘܦܐ ܟܡܪܐ ܠܘ ܫܝܘܠܐ، ܒܣ ܚܙܐ ܠܝ ܒܫܟܠ ܟܝܬܘ ܣܢܝܩܘܬܐ ܢܩܘܬܐ ܡܘܬܘܪ، ܚܕ ܓܘܪܫ ܘܗܐ ܒܨܘܪܐ، ܗܝܘ ܚܙܐ ܠܝ ܟܝܬܘ ܟܠܝܘܬܐ ܗܘܟܐ، ܘܗܬܐ ܟܬܘܪܝܘ ܕܡܬܦܟܪܢܐ ܘܐܢܐ ܗܬ ܡܬܦܟܪܬ ܚܘܪܢܐ ܚܪ̈ܢܐ، ܐܝܕܐ ܟܢܐ ܩܕ ܡܫܓܘܠܝܢܐ ܣܝܦܐ، ܣܝܦܐ ܬܘܪܟܝܐ ܓܠܘܙ ܡܩܒܠܘ ܣܝܦܐ، ܐܗ ܚܝܠܐ ܥܬܘܡܐ ܘrhetoric ܡܣܬܥܡܠܝܢܐ ܗܘܟܐ، ܗܢܘ ܟܬܠܗ ܙܒܢܐ ܟܒܥܐ ܒܛܠ ܐܘ ܥܡܐ. ܓܠܘܙܡ ܐܚܢܐ ܩܘܕܪܝܢܐ ܡܬܦܟܪܝܢܐ، ܚܕܝ ܥܕܢܐ ܠܐ ܟܒܥܝܢܐ ܡܘܒܠܝܢܐ ܐܘ ܫܝܘܠܢܐ، ܡܢ ܟܒܥܝܢܐ، ܗܘ ܟܡܬܦܟܪܢܐ ܩܘܠܐ ܥܠܘܝܐ ܡܢܩܫܝܢܐ ܠܗ ܥܡ ܚܕܘܕܐ. ܘܐܢܐ ܚܙܐ ܠܝ ܐܗ ܬܪܓܘܡܐ ܕܘܟ ܕܙܘܟ ܒܘ ܣܘܝܕ ܘܗܪܟܐ ܒܘܪܝܦܝ، ܓܪܫ ܠܗ ܐܘ ܙܘܗܪ ܐܝܕܝ إنه ܟܘܕܢܐ ܒܘ ܙܒܢܐ ܕܟܘܕܢܐ ܘܚܪܟܐ، ܝܥܢܝ ܡܩܡ 11 ܫܢ̈ܐ ܥܕܘ، ܡܚܬܘ ܗܘܐ ܩܘܪܢܝܬܐ ܕܡܢܘ ܫܘܬܐܣ̈ܐ ܐܬܘܪ̈ܝܐ. ܒܣ ܦܨܚܢܘ غلبة ܐܝܢܐ ܩܕ ܚܙܐ ܠܝ ܥܘܕܬܐ ܕܟܚܘܙܝܢܐ ܥܕܬܘܬܐ ܟܩܘܪܠܘܟ، ܚܣܪܐ ܕܟܬܢܐ ܒܘ ܙܘܝܕܐ ܐܘܪܘܡܝܐ ܕܡܢܘ ܟܩܘܪܠܘܟ، ܗܬܐ ܐܝ ܕܪܒܐ ܚܙܝܐ ܠܘܟ، ܡܐܝܟܐ ܟܘܬܘ ܡܝܕܢܐ؟ ܒܘܪܢ ܝܕܝ ܠܐ ܗܘܝ ܫܘܚܠܦܐ. ܒܟܠܝܬܐ ܕܝܕܝ ܐܠܘ ܫܡܘ ܠܐ ܗܘܝ ܫܘܚܠܦܐ. ܒܟܠܝܬܐ ܕܘܟ ܚܬܐ، ܒܣ ܐܘܢܐ ܟܘܡܢܘ ܐܘ ܥܡܐ ܟܩܘܪܠܘܟ. ܐܘ ܪܬܘܪܝܟ ܕܝܕܝ بشكل ܫܝܘܠܐ ܕܣܝܦܘ، ܗܢܝ ܕܣܡܐ ܐܘ ܣܝܦܘ علينا، ܦܠܓܐ ܠܢ ܒܚܕܘܕܐ. ܬܪܠܗ ܐܚܢܐ ܗܢܝ 40، 50 ܫܢ̈ܐ ܕܓܘܪܫܝܢܐ ܐܟܢܓܟܐ ܕܚܕܘܕܐ، ܠܐ ܐܘܪܘܡܝܐ ܝܢܐ، ܠܐ ܐܬܘܪܝܐ ܝܢܐ، ܠܐ غير ܡܕܐ ܝܢܐ. غلبة ܟܘܪܐ ܐܬܝܢܐ ܠܘ ܬܫܬܐ ܥܝܢܐ ܕܬܢܟ. ܝܥܢܝ ܐܢ ܫܡܘܢܢܝ، ܐܫܘܡܘܗܢܝ ܟܠܗ ܕܘ ܥܡܐ ܕܢ. ܡܚܬܝܢܢܐ ܥܠ ܩܪܥܝܢܐ. ܝܥܢܝ ܗܝܢܐ ܕܟܡܬܦܟܪ ܐܘܪܘܡܝܐ، ܚܘܬܘ، ܐܚܘܢܘ ܡܬܦܟܪ ܐܘܪܘܡܝܐ، لازم ܕܒܝܢܐ ܠܗ ܐܝܕܐ ܘܥܒܕܝܢܐ ܡܚܕܘܕܐ. غير ܡܕܐ ܟܘܡ ܪܘܚܐ ܗܘ ܟܡܬܦܩܢ، لازم ܚܘܕܢܝܢܐ ܚܕܘܕܐ. ܐܘܢܐ ܒܣ ܐܘ ܫܘܠܐ ܕܝܕܝ إنه ܗܬ ܡܢ ܟܡܦܬܟܬ ܐܘ ܫܘܠܐ ܕܝܕܝ إنه ܕܚܙܐ ܠܝ إنه ܐܫܘܬܐܣܢܝ ܟܩܘܪܠܘܟ ܗܢܟ ܫܚܠܦ ܡܕܐ ܓܒܝܐ، ܗܬ ܡܢܢ ܝܘܪܘܟ ܫܝܕܘܟ، ܝܥܢܝ ܗܢܐ ܟܘܒܢ. ܡܬܠܘ ܒܣܘܝܕ ܚܙܐ ܠܝ ܦܨܝܚܢܘ غلبة ܐܘ ܩܠܐ ܕܘ ܫܡܘ ܢܩܝܣܘ غلبة، ܗܢܝ ܕܣܝܡܝܘ ܩܠܐ ܐܡ ܚܕܘܕܐ ܣܗܡܘ ܡܢܗ، ܐܢܐ ܥܝܡܬܐ ܐܬܘܪܝܣܬܐ، ܐܘܪܘܡܝܣܬܐ، ܐܢܐ ܥܝܡܬܐ ܠܐ ܩܡ ܒܚܒܫܝ ܚܕܘܕܐ ܩܛܪܐ، ܐܝܢܐ ܩܕ ܣܝܡܝܘ ܩܪܒܠܚܐ ܘܩܡ ܚܕܘܕܐ، ܛܥܢ ܐܢܐ ܥܝܡܬܐ، ܘܐܢܐ ܥܝܡܬܐ ܠܐ ܩܡ ܒܚܒܫܝ ܚܕܘܕܐ. ܘܕܬܪܬܝ، ܡܕܐ positive ܣܬܐ، ܚܙܐ ܠܝ غلبة ܥܠܝܡܘܬܐ ܡܢܝ ܕܩܝܡܝ ܒܡܕܪܫܘܬܐ ܐܡ ܚܕܘܕܐ، ܡܝܩܪܝܘܬܐ ܡܫܚܠܦܐ ܗܘܢ ܚܒܪܘܢܐ غلبة ܛܘܒܐ، ܗܢܐ ܡܢܗ ܓܘܝܪܝ ܐܡ ܚܕܘܕܐ، ܫܪܝ ܘܩܛܪܘ ܓܒܝܐ، ܠܐ ܟܘܒܢ، ܠܐ ܬܘܫܝܘ ܠܗ ܕܣܝܡܝ ܩܪܒܠܚܐ ܥܠܗ، ܗܢܝ ܟܠܗ ܐܚܢܐ ܐܢ ܫܡܘܢܢܝ ܟܠܗ ܕܝܕܢ، ܝܥܢܝ ܐܗ ܚܪܘܦܐ ܕܟܝܬܘ ܒܝܢ ܐܘ ܥܡܐ ܕܢ، غلبة ܐܫܡܘܢܐ ܡܝ ܚܣܪܐ ܐܬܘܪܝܬܘܣܬܐ، ܡܝ ܚܣܪܐ ܐܘܪܘܡܝܬܘܣܬܐ. ܠܘ ܗܢܐ ܟܡܬܠܝ ܐܢ ܐܬܘܪܝܐ، ܠܘ ܐܝ ܚܣܪܐ ܚܪܝܬܘ ܟܡܬܠܝ ܐܢ ܐܘܪܘܡܝܐ. ܒܝܢ ܐܘ ܥܡܘ ܠܝܬܘ ܩܛܪܘ. ܐܘ ܥܡܘ ܥܡܐ ܕܢ ܝܘ. ܘܫܝܘܠܐ ܕܘ ܣܝܦܘ ܟܡܡܛܐ ܗܢܝ ܟܠܗ ܠܚܕܘܕܐ، ܐܘܢܐ ܟܬܠܝ ܐܝܕܚܬܘ ܒܘ ܡܕܐ، ܘܟܬܠܝ مسؤولية ܣܬܐ، ܘܫܝܘܠܐ ܕܘ ܣܝܦܘ، لازم ܡܩܪܘ ܐܢ ܐܢܫ̈ܐ ܠܚܕܘܕܐ، ܠܐ ܡܪܚܩ ܠܚܕܘܕܐ، ܘܒܐܝܕܚܬܝܘ ܐܘܢܐ ܟܘܡ ܩܕܡܢܐ ܐܘ ܪܬܘܪܝܟ ܕܝܕܝ، ܐܘ أسلوب ܕܝܕܝ، ܚܢܘܢܐ ܝܘ ܡܠܐ ܒܟܘܡ ܫܚܢܐ، ܐܘ ܥܡܘ ܟܘܡܘܝ ܬܐܘ، ܚܙܐ ܠܝ ܡܘܚܣܐ، ܐܘ ܥܡܘ ܟܘܡ ܝܩܪ ܩܘܪܐ ܠܟܦܘܪܫ ܡܕܐ. ܗܢܝ ܣܬܐ ܢܣܝܘܢܐ ܕܝ ܣܬܐ ܕܗܘܢ ܥܡܝ ܣܬܐ ܒܫܘܠܐ. ܘܕܒܥܬ ܓܕܘܬܝܢܐ ܐܠܗ ܦܠܚܘܢܐ ܕܘ ܚܒܪܘ ܗܩܘ. ܒܫܝܢܐ ܠܐ ܝܬܩܛܪܘ. ܝܐ، ܩܘܣܦܝܢܐ ܘܚܐ، ܝܥܢܝ ܠܐ ܡܫܓܘܠܝܢܐ ܐܠܗ ܦܠܚܘܢܐ. ܐܠܐ ܐܘܢܐ ܟܚܘܙܝܢܘ ܐܟܬܘܒܢܝ، ܝܥܢܝ ܠܬܢܐ ܚܝܠܐ ܟܬܘܒܐ ܕܟܬܢܐ مقابل ܕܝܕܢ ܐܠܝ ܬܒܠܝܬܐ ܘܚܐ، ܝܥܢܝ ܟܡܬܝܩܢܘ ܟܝܬܘ ܕܘ ܡܘܪܘ ܦܠܚܘܢܘ ܒܬܪ ܕܐ ܟܬܘܒܢܝ ܘܐܝܕܚܬܘ، ܡܩܡ ܟܠ ܡܕܐ ܟܘܒܢܘ ܡܘܩܪܡܘ ܕܠܒܝ ܕܡܢܘܟ ܬܗܢܝܘܬܘ ܠܘ ܦܠܚܘܢܐ ܕܣܡܠܘܟ، ܠܘ ܡܕܐ ܕܡܘܦܩ ܠܘܟ ܥܠ ܡܠܦܘܢܘ ܢܥܘܦܝܐ، ܠܝ ܡܪܕܘܬܐ ܕܢ، ܘܕܡܢܘܟ ܣܬܐ ܚܒܪܘ ܥܒܘܕ ܡܩܡ ܕܒܝܢܘܟ ܝܡܠܬܘ، ܝܥܢܝ ܗܢܟ ܕܣܡܐ ܐܘ ܣܝܦܘ علينا، ܝܥܢܝ ܠܘ ܠܚܘܕܐ ܩܛܠܐ ܠܢ، ܝܥܢܝ ܐܒܥ ܩܛܠܝ ܡܪܕܘܬܐ ܕܢ ܣܬܐ، ܐܒܥ ܩܛܠܝ ܐܘ ܠܫܢܐ ܕܢ، ܐܘ ܡܟܬܒ ܙܒܢܐ ܕܢ، ܝܥܢܝ ܐܘ ܡܕܐ ܐܘ ܕܪܒܘ ܩܡܘܝܘ ܟܝܒܢ ܟܘܠܝܢܐ مقابل ܕܘ ܣܝܦܘ، ܐܝܢܐ ܩܕ ܢܦܩܝܢܐ ܡܘܪܘ ܠܝ ܡܪܕܘܬܐ ܕܢ، ܠܘ ܡܟܬܒ ܙܒܢܐ ܕܢ، ܠܘ ܠܫܢܐ ܕܢ، ܘܟܚܘܙܝܢܘ مقابل ܕܝܕܝ ܚܐ ܡܐ ܡܚܪܒܘܢܐ، ܠܫܢ ܠܘ ܡܕܢܘ ܗܬܬ. ܬܘܕܝ، ܬܘܕܝ. ܟܝܒܘܟ ܕܡܬܠܢ ܐܠܗ ܦܠܚܘܢܐ ܕܘܟ، ܩܘܬ. ܝܐ، ܓܘܢܘ ܐܝܬ، ܡܕܘܡܢܘ. ܐܘܠܨܘܝܐ ܒܩܡܬܐ ܟܡܫܪܝܢܘ ܡܐ ܐܕܝܘܡ ܡܩܡ ܡܕܘܥܢܐ ܠܘ ܡܕܐ ܥܬܝܩܘ ܝܥܢܝ. ܐܘܠܨܘܝܐ ܐܘ ܡܕܐ ܕܟܘܣܝܡܝܢܐ ܠܗ ܐܕܝܘܡ، ܐܟܐ ܡܪܕܘܬܐ ܝܘ ܦܠܚܘܢܐ ܝܢܐ، ܕܡܟܬܘܒܝ، ܠܐ ܫܪܒܘܬܘ، ܠܐ ܓܝܠܐ ܕܟܬܢܐ ܩܡܘܬܐ ܝܢܐ. ܡܘܚܣܐ ܐܘ ܦܠܚܘܢܐ ܕܝ ܩܡܘܝܘ، ܗܘ ܚܘܐ ܐܝ ܡܘܣܝܩܐ ܕܟܬܝܘ ܐܕܝܘܡ ܕܟܘܫܡܥܝܢܐ ܠܗ، ܐ ܙܡܘܪܐ ܕܐܕܝܘܡ ܕܟܘܚܘܙܝܢܢ ܠܗ، ܐ ܟܬܘ ܕܐܕܝܘܡ ܕܟܘܚܘܙܝܢܢ ܠܗ، ܕܡܝܣܘܡܝ document، ܕܠܘ ܡܝܣܟܪ، ܘܗܢܘ ܣܝܡܐ ܠܘ ܕܪܒܘ ܒܩܡܬܘ ܒܘ ܦܪܥܘ ܕܝ ܡܘܣܝܩܝ طبعا، ܣܡܠܝ ܬܪܝ ܟܬܘܒ̈ܐ، ܬܠܬܐ ܟܬܘܒ̈ܐ. ܣܝܡ أرشيف ܝܥܢܝ ܥܘܕܐ ܗܘ ܓܡܘܝܬ. ܒܫܘܠܘ غلبة ܟܘܪܐ ܡܝܪܘܠܝ ܣܬܐ، ܝܥܢܝ ܟܝܬܘ ܙܡܘܪܐ ܕܗܢܟ ܗܘ ܟܘܕܝ ܡܢ ܙܡܪܝ ܗܘܐ، ܝܥܢܝ ܡܢ ܡܘܦܩܐ ܫܘܝܐ ܡܢ ܟܣܝܬܐ. ܣܝܡܝ ܠܢ أرشيف ܥܘܕܐ ܗܘ ܓܡܝܬܝ، ܝܥܢܝ ܟܬܠܝ ܣܒܪܘ ܗܢܘ ܣܟܝܪܘ ܬܪܥܘ ܒܩܡܬܘ. ܡܘ ܢܘܩܘܣܐ ܠܝ ܫܢܬܐ 2015 ܬܡܐ ܟܠܝܢܐ ܡܝ موسيقى. ܐܦܠ ܚܘܢܐ ܐܚܪܢܐ ܕܢܥܘܡ ܦܐܝܩ، ܚܒܪܘܟ ܐܘ ܣܝܦܐ ܩܛܝܠܗ ܓܠܒܐ ܡܝ ܡܪܕܘܬܝܕܢ، ܘܩܛܝܠܗ ܝܕܥܬܘܢܐ ܡܕܝܕܢ ܣܬܐ، ܟܝܬܘ ܓܠܒܐ ܫܡܘܢܐ ܒܠܟܐ ܠܐ ܫܡܥܝܢ ܐܦܐ، ܘܥܕܢܐ ܟܠܘܩܝܢܐ ܥܘܕ ܐܦܐ. ܡܠܦܢܐ ܐܠܝܐܣ ܦܗܡܝ. ܘܓܠܒܐ ܡܚܙܘܝܐ ܒܠܟܐ ܕܡܝ ܐܠܝܐܣ ܦܗܡܝ ܠܐ ܫܡܥܝܢ ܒܫܡܗ. ܐܠܝܐܣ ܦܗܡܝ ܡܠܦܢܐ ܡܕܒܪܢܐ ܕܝ ܡܕܪܫܬܐ ܕܝܪܒܟܪ ܗܘܐ. ܟܬܠܗ ܟܬܒܝܘܬܐ ܘܟܬܠܗ ܟܡܢܐ ܟܬܒܐ ܬܪܝ، ܝܥܢܝ. ܪܟܘܢܐ ܟܬܠܢ ܡܢܗ ܡܣܟܪܝܢܐ، ܗܢܐ ܩܛܠ ܗܘܐ ܒܘ ܣܝܦܐ. ܒܫܐܪ ܚܠܡܝ ܒܘܪܘܓܝ، ܫܡܐ ܐܚܪܢܐ، ܫܡܐ ܟܘܟܒܐ ܟܝܒܗ ܚܕ ܕܐܡܪ ܒܝ ܡܪܕܘܬܝܕܢ، ܐܠܐ ܥܡ ܟܠ ܚܦܘܠ ܐܦܠ ܚܘܢܝܕܢ ܡܣܟܪܝܢܐ. ܟܬܒܠܗ ܡܓܠܬܐ، ܚܒܪܐ ܕܢܥܘܡ ܦܐܝܩ ܗܘܐ، ܡܥܕܪ ܗܘܐ ܢܥܘܡ ܦܐܝܩ. ܗܘ ܣܬܐ، 1914، ܒܘ ܛܒܘܪ ܕܓܪܫܗ ܠܘ ܩܪܒܐ ܩܛܠܗ. ܘܗܘ ܚܕ ܡܠܦܢܐ ܓܠܒܐ، ܝܥܢܝ، ܗܢܝ ܟܠܗ طبعاً ܟܠܘܩܝܢܐ ܐܦܐ ܒܐܦܠ ܚܘܢܢܝ ܕܢܥܘܡ ܦܐܝܩ، ܝܥܢܝ، ܐܟ ܟܬܒܢܝ ܐܕܝܘܡ ܟܘ ܡܦܩܝܠܝ ܬܠܘܬܐ، ܟܠܘܩܝܢܐ ܒܓܠܒܐ ܡܕܘܢܐ، ܡܝ ܚܣܪܐ ܡܪܓܘܢܝܘܬܐ، ܡܣܟܪܐ ܗܘܝܢܐ. ܫܘܓܠܐ ܟܝܬܘ ܚܕ ܡܠܦܢܐ ܟܘܝܐ ܒܗܢܐ ܒܠܢܕܢ، ܟܬܒܠܗ ܟܬܒܐ ܥܠ conference ܕܦܪܝܣ. ܫܐܠܗ ܟܬܒܐ ܕܢܥܘܡ ܦܐܝܩ، ܐܡܪܢܐ ܡܠܦܢܐ، ܚܙܝܠܝ ܟܬܒܝܕܐ، ܐܡܪܢܐ ܟܝܬܘ ܡܕܘܢܐ ܢܘܩܘܣܐ ܒܘ ܟܬܒܝܕܘܟ، ܝܥܢܝ ܒܘ ܟܬܒܐ ܕܘ conference ܦܪܝܣ. ܫܐܠܗ ܓܠܒܐ فصيح، ܐܡܪ ܗܘܠܘܟ ܠܝ ܡܕܐ ܕܠܐ ܟܘ ܪܚܘܝܢܐ ܐܥܠܗ ܘܕܠܐ ܕܥܘܝܢܐ ܕܟܝܬ ܡܢܗ، ܕܟܘ ܪܚܢܐ ܐܥܠܗ، ܝܥܢܝ. ܘܠܐ ܒܣ ܗܘ ܚܣܬܐ، ܐܡܪ ܦܨܝܚܘܝܢܐ ܓܠܒܐ ܕܚܙܝܢܐ ܚܕ ܡܓܕܘܢܝ ܬܣܐ ܟܘܬܒܐ ܠܡܠܦܢܐ ܢܥܘܡ ܦܐܝܩ، ܝܥܢܝ. ܠܩܝ ܒܢܘܫܗ ܡܝܐ ܩܪܬܝܕܐ ܣܬܐ ܟܢܐ ܟܘ ܟܬܒܝ. ܗܘ ܚܕ ܚܘܕ ܡܠܝ، ܝܥܢܝ، ܘܟܬܒܐ ܕܢܥܘܡ ܦܐܝܩ ܫܟܝܒܐ ܚܕ ܡܘܦܩ ܬܠܬܐ ܐܪܒܥܐ ܟܬܒܝܐ ܒܫܘܓܠܐ ܐܥܠܗ. ܐܠܐ ܐܢܐ ܟܠܝܢܐ ܥܕܘ ܗܪܟܐ ܡܘܦܩ ܠܝ ܚܕ ܒܘ ܥܪܒܘܝܐ، ܚܕ ܒܘ ܐܠܡܢܘܝܐ، ܟܝܬ ܚܕ ܐܬܘܝܐ ܒܘ ܐܢܓܠܝܫܘܝܐ، ܫܘܓܠܐ ܕܝܪܚܐ ܓܢܘܦܩ، ܝܥܢܝ. ܘܟܬܠܢ طبعاً ܦܠܚܘܢܐ ܡܫܬܘܬܦܐ ܥܡ ܬܪܝ ܚܒܪ̈ܢܐ ܐܚܪ̈ܢܐ، ܗܢܘ ܗܫ ܓܢܘܦܩ ܦܝܪܐ ܣܓܝܐ ܡܝܢܐ، ܝܥܢܝ ܟܡܐ ܟܬܒܐ ܓܢܘܦܩܝ ܗܫ. ܘܟܬܒܐ ܩܡܘܝܐ ܗܢܘܝܐ ܕܟܘܟܒ ܡܕܢܚܐ. ܣܡܠܢ ܐܝ ܡܓܠܬܐ ܚܘܬ ܟܬܝܐ ܟܡܠܬܐ، ترانسكريبسيون، ܝܥܢܝ ܐܘ ܡܕܐ ܕܟܬܝܐ ܥܘܣܡܢܠܝ ܬܘܪܟܝ، ܗܝ ܡܠܦܢܐ ܢܥܘܡ ܟܘܬܒܐ ܒܘ ܒܢܬܘܬܐ ܣܘܪܝܝܘܬܐ، ܒܣ ܠܫܢܐ ܢܘܟܪܝܐ ܒܬܪܝܗ، ܘطبعاً ܟܬܒܠܗ ܣܘܪܝܝܐ ܣܬܐ. ܡܩܠܒܝܠܢ ܐܘ ܚܕ ܟܬܝܐ ܬܘܪܟܝ ܣܡܠܢ ܬܘܪܟܝ ܠܬܝܢܝ، ܘܥܪܒܝ ܣܡܠܢ ܥܪܒܝ ܥܪܒܝ، ܘܣܘܪܝܝܐ ܬܪܝܠܢ ܣܘܪܝܝܐ ܚܘܬ ܟܬܝܐ. ܘܗܘ ܚܕ ܦܪܝܣܝܠܢ ܐܝܟ ܟܬܒܐ ܩܕܡܘܝܐ 20 ܡܢܝܘܢܐ ܩܡܘܝܐ، ܘ20 ܡܢܝܘܢܐ ܕܬܪܝ ܥܘܕܐ ܓܕܘܬܢ، ܟܡܢܐ ܐܟܬܘ ܠܙܡ ܡܦܩܝ ܗܢܟ ܣܬܐ. ܟܘ ܒܥܝܢ ܕܘ ܒܝܘܢ ܬܘܕܝܘܬܐ ܠܚܒܪ̈ܢܝ ܕܝ ܕܟܘ ܡܥܕܪܝ ܠܝ ܒܘ ܫܘܓܠܢܐ، ܟܬܝܐ ܐܝܕܝܢ ܒܝܬ ܢܩܫܐ، ܐܝܕܝܢ ܐܨܠܢ، ܘܚܒܪܐ ܓܢ ܒܝܬ ܣܒܥܐ ܒܫܘܓܠܐ، ܘܓܢ ܐܝܕܪ ܒܘ ܕܘܡܢܐ، ܟܘܟܒܐ ܓܢܝܙܐ، ܝܥܢܝ، ܒܫܘܓܠܐ، ܐܘ ܚܕ ܕܟܘ ܕܥܠܗ ܥܠ ܩܘܪܒܐ ܘܕܟܘ ܕܥ ܦܠܚܘܢܝܕܐ، ܟܠܙܡ ܗܘܐ ܠܗ ܚܕ ܫܒܗܪܐ ܒܗ. ܒܫܘܓܠܐ ܐܘ ܓܢ ܐܘ ܡܕܐ ܕܟܘ ܕܥܢܐ ܡܕܐ ܕܒܢܐ ܠܝ، ܝܥܢܝ، 70 80 ܟܬܒܐ ܡܘܦܩ ܠܗ. ܐܕܝܘܡ ܐܡܪܘ ܠܝ ܒܘ ܕܘܪܢܐ، ܡܟܬܠܢ ܕܡܘܦܩ 10 ܟܬܒܐ ܒܘ ܢܘܩܘܣܐ، ܝܥܢܝ، ܠܐ ܒܣ 60 70. ܡܘܚܣܐ ܟܠܙܡ ܠܗ ܐܝܩܪܐ ܠܘ ܚܒܪܐ ܓܢ ܐܘ ܡܕܐ ܕܟܘ ܣܘܝܡ. ܗܘ ܚܕ، ܓܢܐ ܟܪܝܐ ܠܗ ܦܠܚܘܢܐ ܕܗܠ ܥܕܐ. ܚܒܪܐ ܥܒܘܕ، ܐܝܢܐ ܩܐ ܡܠܦܢܐ ܢܥܘܡ ܦܐܝܩ، ܒܝܢ ܐܘ ܥܡܝܕܢ ܟܬܠܗ ܐܫܡܐ، ܡܬܢܝܐ، ܫܡܫܐ، ܒܬܪ ܡܕ ܣܡܠܘܟ ܐܘ ܕܪܫܢܐ ܐܥܠܗ ܘܡܘܦܩܠܘܟ ܟܬܒܢܝ. ܟܪܝܐ ܟܝܒܐ، مثلاً، ܡܢܝ ܢܥܘܡ ܦܐܝܩ، ܡܫܟܠ ܕܠܙܡ ܕܕܥܝܢ ܐܥܠܗ. ܢܥܘܡ ܦܐܝܩ ܒܠܟܐ ܒܝ ܚܪܝܬܐ ܠܙܡ ܕܕܥܝܢ ܐܥܠܗ ܐܝܟ ܫܡܫܐ. طبعاً ܡܝܩܪܘܐ ܝܥܝܬܘ ܓܠܒܐ، ܒܣ ܗܝ ܐܕܝܘܡ ܟܬܐ ܐܘ ܪܝܦܘܝܐ ܦܪܨܘܦܐ، ܝܥܢܝ، ܡܬܠܐ ܦܪܢܫܘܝܐ مونتسكيو، فولتير، ܕܡܘܦܩܐ ܐܝ ܥܝܪܘܬܐ ܕܐܘܪܝܦܝ، ܐܕܝܘܡ ܢܥܘܡ ܦܐܝܩ ܐܘ ܕܪܓܐ ܕܬܢܟ ܝܘ ܐܠܢ. ܒܟܬܒܝܘܬܝܕܐ ܒܫܘܓܠܐ، ܐܘ ܙܠܡܐ ܡܝܩܡ ܡܘ ܙܒܢܝܕܐ ܚܘܝܐ ܗܘܐ. ܝܥܢܝ ܐܕܝܘܡ ܡܝܩܡ ܡܘܫܢܐ ܐܘ ܡܕܐ ܕܟܘܬܒܐ، ܐܕܝܘܡ ܐܘܢ ܗܕܟܐ ܡܓܘܠܢܐ ܐܕܝܘܡ ܐܥܠܗ. ܗܫ ܐܩ ܬܪܢܟܢܐ، ܝܥܢܝ ܠܐ ܢܘܫܪܠܢ، ܒܩ ܬܪܢܟ ܟܘ ܥܝܫܝܢܐ ܗܫ. ܘܗܝ ܒܘ ܙܒܢܐ ܚܙܠܗ ܗܘܐ ܐܩ ܬܪܢܝ. ܥܡ ܟܠ ܚܒܘܠ ܐܫ ܫܪܒܘܬܐ ܕܒܬܪ ܡܢ ܕܐܬܢ ܠܐ ܫܪܠܢܐ، بالعكس، ܐܫܡܐ ܚܪܝ ܘܣܬܐ ܡܣܠܐ ܒܬܪ ܡܢܗ. ܝܕܥܬܢܐ، ܓܠܝܘܢܪܐ، ܒܒܐ ܕܪܢܝܐ ܘܡܬܢܝܐ ܟܕܘܡܢܐ. ܒܠܟܐ ܟܡܐ ܚܒܪ̈ܢܐ ܕܘܡܢܐ، ܠܐ ܒܣ ܐܬܘܪܝܐ، ܒܠܟܐ ܫܡܐ ܕܡܚܒܢܝ ܡܢܝ. ܐܠܐ ܟܝܒܝ ܕܐܡܪܢܘ ܡܠܦܢܐ ܡܚܝܕܢܐ ܝܘ. ܡܠܦܢܐ ܡܚܝܕܢܐ، لأنه ܐܢ ܫܡܢ̈ܐ ܟܠܝܗܝ ܓܒ̈ܐ ܡܩܕܫ̈ܐ ܝܢܐ ܘܡܚܫܚܫ̈ܐ ܟܠܝܗܝ، ܝܥܢܝ ܠܝܬ ܗܘܐ ܠܗ ܩܛܪܐ ܒܟܠܗ. ܡܘ ܚܣܟ ܚܘܙܝܢ ܥܒܕܘ ܢܦܩܝ ܐܟܬܘ ܥܒܝܕܝ، ܘܐܟܬܘ ܕܚܒܪܘ ܬܘܡܣ ܒܝܬ ܥܒܕ الله ܒܘ ܣܘܪܝܝܐ. ܚܘܙܝܢܘ ܚܒܪ̈ܢܐ ܐܘܪܡܝ̈ܐ، ܟܡܦܩܝ ܟܬܒܬܐ ܟܠܗ ܟܐܡܪ ܐܚܢܐ ܐܘܡܬܐ ܐܘܪܡܝܬܐ ܘܓܢܣܐ ܐܘܪܡܝܐ، ܟܡܝܚܙܝ ܟܠܗ ܗܢܘ ܡܠܦܢܐ ܢܥܘܡ ܦܐܝܩ ܐܘܪܡܝܐ ܝܘ. ܐܠܐ ܡܩܠܒܝ ܘܪܩܐ ܚܪܬܐ ܟܚܙܢ ܟܕܐܡܪ ܐܬܘܪܝܐ ܝܢܐ، ܘܚܪܬܐ ܟܕܐܡܪ ܣܘܪܝܝܐ ܝܢܐ، ܘܚܪܬܐ ܟܕܐܡܪ ܟܠܕܝܐ ܝܢܐ. ܝܥܢܝ، ܒܘ ܥܘܬܘ ܠܐ ܩܪܘ ܝܕܢܣܐ، ܝܥܢܝ، ܐܘ ܥܡܝܕܢ، ܝܥܢܝ، ܐܘ manipulation ܠܐ ܡܝܣܡ ܒܝܢ ܕܘ ܥܡܝܕܢ ܒܫܪܠܐ، ܝܥܢܝ. ܐܚܢܐ، ܝܥܢܝ، ܥܓܒܘ ܕܦܐܫܝܢܐ ܒܚܝܐ ܐܝܟ ܥܡܐ، ܝܥܢܝ، 6000 ܫܢ̈ܐ ܦܐܫܝܢܐ ܘܟܡܓܓܠܝܢܐ ܐܫܘ ܠܫܢܢܣܬ ܬܕܡܪܬܐ، ܝܥܢܝ، ܚܕ ܚܘܙܐ ܦܐܫܝ ܗܘܘ ܟܠܗ ܟܡܐ ܩܪܝܘܬ̈ܐ ܟܬܘܝܢܐ ܒܛܘܪ ܥܒܕܝܢ، ܕܡܓܓܠܝ ܗܘܘ ܠܫܢܢ ܘܕܐܕܝܘܡ ܗܫ ܟܡܠܝܢܐ ܐܘܢ ܗܕܝܒܐ، ܗܢܣܐ ܬܕܡܪܬܐ ܝܥܢܝ. ܝܥܢܝ، ܠܐܙܡ ܗܘܝܢܐ ܡܪܐ ܠܐ ܛܝܡܬܐ ܕܟܬܠܢ ܘܠܐ ܟܘܪܚܝܢܐ ܥܠ ܡܝܕܢ̈ܐ ܬܪܦܠܝܘܬܐ ܥܠ ܚܕܘܕܐ. ܐܝܢ، ܐܢܐ ܐܘܟܘ ܡܝ ܕܟܘܬܠ ܒܘܠܝ، ܝܥܢܝ، ܕܡܘܨܦܢܐ ܡܠܦܢܐ ܢܥܘܡ ܦܐܝܩ. طبعا، ܟܝܒܝ ܚܣܘܝܡ ܬܚܪܣܝܘܬܐ ܣܓܝܐ ܥܠ ܦܘܠܚܢܝܕܐ، ܥܠ ܟܬܒܝܘܬܝܕܐ، ܥܠ ܪܢܝܝܕܐ. ܒܣ ܥܒܕܘ ܟܡܢ ܐܢܐ ܩܦܝܣܐ. ܕܡܚܝܕܘ ܥܡܝܕܢ ܡܓܠܬܐ ܚܘܝܘܕܐ، ܕܡܩܝܪܘ ܥܠ ܡܝܕܐ، ܥܠ ܡܝܕܐ ܕܡܚܝܕܘ ܥܡܐ. ܐܝܢ ܚܘܝܘܕܐ، ܡܫܓܘܠܬ ܥܠ ܚܘܝܘܕܐ، ܚܘܝܘܕܐ ܦܘܠܚܢܐ ܡܫܬܘܬܦܐ ܗܘܐ، ܝܥܢܝ ܬܪܡܝܬܐ ܡܫܬܘܬܦܬܐ ܒܝܢ ܡܥܪܒܝܐ ܘܡܕܢܚܝܐ ܘܣܬܐ. ܘܠܫܢܐ ܡܫܚܠܦܐ. ܘܩܪܝܐ ܗܘܐ ܚܕ ܫܡܐ ܕܟܐܡܪ ܠܗ ܚܘܝܘܕܐ. ܐܝܢ، ܐܘܟܐ ܝܐ. ܘܝܥܢܝ ܟܚܙܝܢܘ ܬܡܐ، ܝܥܢܝ ܕܘܫܘܪܐ ܐܝܢܐ ܩܬܘ ܚܕ ܚܪܘܦܐ، ܐܝܢܐ ܪܢܝܐ ܒܝܢܐ ܐܫܦܬܘܝܐ ܬܪܘܝ، ܠܟܘܕܡ ܘܐܪܢܝܐ ܕܡܠܦܢܐ ܢܥܘܡ ܦܐܝܩ. ܘܢܦܩܐ ܕܡܪܐ ܕܡܠܦܢܐ ܢܥܘܡ ܦܐܝܩ، ܐܝܢܐ ܩܐ ܗܝ ܐܘܡܕܐ ܕܘ ܒܥܘܐ ܕܡܚܝܕܘ ܥܡܝܕܢ، ܐܝܢܐ ܩܕ ܣܘܝܡ ܡܠܟ ܒܕܘ ܣܝܕܐ، ܣܘܝܡ ܐܘ ܫܟܠ ܣܡܠܗ، ܐܝܢܐ ܩܐ ܕܡܝܩܪ ܘܟܢܦܩ ܡܪܐ ܢܥܘܡ ܦܐܝܩ. ܡܠܦܢܐ ܢܥܘܡ ܦܐܝܩ ܣܐ ܓܠܒܐ ܝܘܡܢܘܝܐ، ܝܥܢܝ pragmatic، ܕܐܡܪܢܘ ܚܒܪܐ ܒܘ ܪܝܦܘܝܐ. ܝܥܢܝ ܐܘ ܫܘܬܐܣܝܕܐ ܕܥܝܪܘܬܐ، انتباه، ܐܕܝܘܡ ܕܚܝܪܝܢܐ ܠܗ ܘܕܣܝܡܝܢܐ ܢܘܚܘܠܐ ܠܗ ܘܕܘܪܫܐ، ܟܝܒܢ ܕܡܝܢܐ ܐܘ ܓܒܐ ܦܘܠܝܛܝܩܘܝܐ ܩܕܡܝܐ ܕܘ ܥܡܝܕܢ ܝܘܣܬܐ. ܝܥܢܝ ܗܝܣܐ ܟܬܠܗ ܨܒܥܐ ܐܝܒܐ، ܐܕܝܘܡ ܟܬܘܠܗ 14، 15 ܦܪܥܐ ܒܘ ܐܬܪܐ ܘܦܪܥܐ ܒܐܡܪܝܟܐ ܘܒܬܪ ܙܝܕܝ ܗܘܐ ܒܐܡܪܝܟܐ. ܘܟܚܙܝܢܐ ܡܩܕܝܣܐ ܝܘܡܢܘܝܐ ܒܘ ܦܘܠܚܢܝܕܐ، ܐܝܢܐ ܩܕ ܚܙܐ ܠܗ ܢܦܩ ܫܘܬܐܣܐ، ܫܘܬܦܘܬܐ ܐܬܘܪܝܬܐ ܐܡܪܝܟܢܝܬܐ، ܣܟܝܪܐ ܥܝܪܘܬܐ ܥܒܝܪܐ ܒܓܘܐ، ܝܥܢܝ ܦܫܝܪܐ ܒܓܘܐ ܕܘ ܫܘܬܐܣܐ ܚܕܬܐ. ܟܚܙܝܢܐ ܒܩܕܡܝܬܐ ܐܫܡܐ ܟܡܢܩܫ ܥܠܝܗ، ܒܣ ܒܚܪܬܐ ܗܝܣܐ ܟܘܐ ܗܕܘ ܒܘ ܫܘܬܐܣܐ ܚܕܬܐ، ܝܥܢܝ. ܐܕܝܘܡ ܓܒܢ ܕܚܝܪܝܢܐ ܐܝܣܐ ܚܝܕܢ ܐܕܝܘܡ ܐܝܢܐ ܩܕ ܢܦܩܐ ܓܒܐ ܡܩܒܠ ܕܝ ܟܡܚܪܒܢܘܟ. ܘܒܚܝܐ ܠܟ ܥܒܪܢܐ ܓܒܘܟ ܐܟ ܗܕܘܡܐ، ܘܟܬܠܝ ܚܙܝܬܐ ܟܡܬܐ ܚܘܪܬܐ، ܝܥܢܝ ܝܐ ܚܒܪܐ ܝܐ ܒܥܠ ܒܒܐ، ܡܝܕܐ ܒܘ ܦܠܓܐ ܠܝܬܐ ܓܒܝܢܐ، ܝܥܢܝ ܥܡ ܟܠ ܚܒܠ ܟܡܢܐ ܦܬܝܚܐ ܘܟܠ ܩܨܬܐ، ܝܥܢܝ، ܐܝ ܚܙܝܬܬܐ ܠܝܬ ܗܘܐ ܠܗ ܡܠܦܢܐ ܢܥܘܡ ܦܐܝܩ، ܘܠܐ ܚܒܪ̈ܢܐ ܕܣܐ ܕܘ ܙܒܢܘܐ. ܝܥܢܝ ܠܝܬ ܗܘܐ ܐܝܢܐ ܫܝܦܘܬܬܐ، ܝܥܢܝ ܫܘܓܠܝ ܗܘܐ ܟܠܗ ܥܡ ܚܕܘܕܐ، حتى ܬܘܢܐ ܪܢܝܐ ܡܫܚܠܦܣܬܐ ܫܘܓܠܝ ܗܘܐ ܥܡ ܚܕܘܕܐ. ܐܝܢܐ ܫܝܦܘܬܐ ܟܬܝܒܐ ܡܝ ܡܚܝܠܘܬܐ. ܚܒܪܐ ܥܒܘܕ، ܡܢ ܨܥܒܘܬܐ ܓܪܫ ܠܘܟ، ܐܝܢܐ ܩܐ ܕܡܚܕܪ ܠܘܟ ܕܟܬܒ ܠܘܟ ܩܬܘ؟ ܒܫܪܪܐ ܚܒܪܐ ܨܒܪܝ ܕܐܡܪܢ ܠܘܟ، ܠܝܬ ܗܘܐ ܠܝ ܢܝܫܐ ܕܡܫ ܥܒܪܢܐ ܒܘ ܐܘܪܚܢܐ. ܙܘܝܥܐ ܗܘܝܢܐ ܡܘ ܐܘܪܚܐ ܕܥܒܪܢܐ ܐܝܒܐ. ܢܥܘܡ ܦܐܝܩ ܓܒܝܢܐ ܐܫܡܐ ܪܒܐ ܗܘܐ. ܙܘܝܥܐ ܗܘܝܢܐ ܕܥܒܪܢܐ ܡܓܢܦ ܩܡܝ. ܘܟܬܒܣܬܐ ܥܠ ܢܥܘܡ ܦܐܝܩ ܐܕܝܘܡ ܦܪܣܬ ܠܗ ܒܝܢ ܕܘ ܥܡܐ، ܟܘ ܦܬܚܬ ܝܥܢܝ ܒܝܢ ܕܘ ܥܡܐ ܡܝܕܐ ܚܕܬܐ. ܒܫܪܪܐ، ܥܒܪܢܐ ܒܘ ܫܘܠܢܐ، ܥܣܩܘܬܐ ܒܩܕܡܝܬܐ طبعا ܐܘ ܠܫܢܐ ܝܘ. ܬܘܕܝܘܬܐ ܒܩܕܡܝܬܐ ܠܘ ܫܘܬܐܣܐ ܕܡܪܢ ܘܐܘ material ܒܘ ܙܘܝܕܐ ܥܠ ܐܘ ܕܪܒܐ ܡܛܝ ܠܢ ܝܘ. ܡܘ ܚܣ ܐܝ ܬܪܦܠܬܐ ܩܕܡܝܬܐ ܡܝܕܐ ܡܩܘܡܝ ܥܠ ܐܘ ܕܪܒܐ ܕܘ digital، ܣܝܡ digital ܘܟܬܘܝܢܐ ܩܡܘܬܝܢܐ. ܕܬܪܝ ܚܘܕ ܡܠܝ ܐܠ ܠܫܢܐ ܝܢܐ. ܐܠ ܠܫܢܐ، ܥܪܒܝܐ ܟܝܒܝ ܥܪܒܝܐ، ܡܘ ܚܣ ܐܘ ܟܬܒܐ ܩܕܡܝܐ ܥܪܒܝܐ ܗܘܐ، ܡܩܠܒ ܠܢ ܚܘܕ ܟܬܝܘ ܣܡ ܠܢ transcription، ܡܘ ܓܪܫܘܢܝ ܠܘ عربي. ܐܘ ܬܘܪܟܝܐ ܟܬܠܢ ܥܣܩܘܬܐ ܐܝܒܐ، ܐܢܘ ܬܘܪܟܝܐ ܥܘܣܡܢܠܝ ܥܬܝܩܐ ܝܘ، ܠܐ ܟܠ ܢܫܐ ܟܝܒܝ ܩܘܪܐ ܠܗ ܘܦܗܡ ܠܗ. ܒܣ ܠܩܝܢܐ ܒܚܒܪܘ ܐܝܕܝܢ ܒܢܩܫܐ ܕܟܬܝܘ ܟܫܝܪܘ ܒܘ ܕܪܒܢܘ. ܒܫܘܠܘ ܟܡܥܕܠ ܓܠܒܐ ܒܛܘܒܘ، ܥܡ ܚܒܪܘ ܓܢ ܒܨܘܐ ܐܣܬܐ. ܟܘܝܢܐ ܬܠܝܬܘܝܘܬܘ ܒܫܘܠܘ ܕܩܘܕܪܝܢܐ ܬܘܪܝܢܐ ܚܨܐ ܕܐܕܐ ܫܘܠܘܢܢܝ، إنه ܒܫܘܠܘ ܓܠܒܐ ܟܬܝܒܘ ܒܘ ܠܫܘܢܢܘ، ܠܘ ܒܣ ܡܐ ܢܥܘܡ ܦܐܝܩ. ܟܬܠܢ ܐܫܘܪ ܝܘܣܦ، ܗܘ ܐܣܬܐ ܬܪܡܝܬܘ ܪܘܚܐ ܝܘ ܐܫܘܪ ܝܘܣܦ، ܝܥܢܝ ܗܘ ܐܣܬܐ ܒܠܟܐ ܡܦܩܝܢܐ ܬܪܝ ܬܠܘܬܐ ܟܬܘܒ̈ܐ ܡܢܗ، ܗܘܠ ܕܘ ܬܘܙܐ ܒܢܝܕܐ، ܩܡܘܬܝܢܐ ܝܘ. ܚܘܕܡܠܝ ܐܘ ܠܫܘܢܘ ܥܘܣܡܢܠܝ ܒܘ ܙܘܝܕܘ، ܗܢܘ ܐܝ ܬܪܦܠܬܘ ܪܒܬܘ. ܘܡܐ ܕܓܪܫܠܗ ܥܣܩܘܬܘ ܐܥܡܝ، ܓܪܫܠܗ ܙܒܢܘ ܐܥܡܝ، ܒܣ ܡܛܝܢܘ ܠܗ ܘܡܐ ܕܘܒܢܘ. ܠܘ ܟܡܝܠܘ ܒܣ ܐܫܡܘ ܡܛܝܢܘ ܠܗ. ܕܣܡܢܘ ܐܣܘܪܐ ܥܡ ܐܝܩܪܬܘ ܕܢܥܘܡ ܦܐܝܩ، ܘܣܡܠܝ ܐܣܘܪܣ ܕܥܡܝܗ، ܘܡܛܝܠܝ ܗܘܝܠܝ ܣܪܛܘ ܡܢ ܟܬܐ، ܝܥܢܝ ܡܢ material ܟܬܐ ܓܒܝܗ ܗܘܝܠܝ ܣܪܛܘ. ܡܐ ܚܣܪܐ ܡܟܝܘܢܘ ܝܘ، إنه ܠܬܐ ܡܕܐ ܓܠܒܐ، ܝܥܢܝ ܡܡܓܠܐ ܡܟܬܘ ܘܝܕܐ ܠܬܐ ܬܡܕܐ. ܟܬܐ ܒܣ ܟܬܘܒܐ ܚܕ ܟܬܘܒܐ ܒܬܪ ܡܐ ܕܡܚܣܐ ܡܠܦܘ ܢܥܘܡ ܦܐܝܩ. ܟܬܐ ܒܣ ܟܬܘܒܐ ܘܡܐ ܕܚܪܢܘ ܠܬܐ. ܘܡܐ ܕܩܕܪܢܘ ܡܘܕܢܘ ܡܢܗ ܬܪܝ ܬܠܘܬܐ ܨܘܪ̈ܘܬܐ ܝܢܐ. ܘܗܢܟ ܣܬܐ ܡܝܕܝܠܝ ܠܟܬܘܒܐ ܕܘ ܐܠܡܢܝ ܘܕܘ ܐܢܓܠܝܙܝ ܡܚܕܝܠܝ ܓܘܝܗ. ܒܬܪ ܡܐ ܕܢܦܩܝ ܐ ܟܬܘܒ̈ܢܝ، ܡܢܟܝ ܒܘܬ ܠܢ ܥܡܘ ܐܝ ܕܪܒܘ ܡܩܕܡ ܠܗ ܠܥܒܘܕܘ ܕܣܝܡ، ܐ ܫܘܬܘܣܝܕܢ، يمكن ܒܩܡܝܬܘ ܒܬܪ ܐܘ ܥܡܘ؟ ܡܪܠܘ ܚܕ ܡܐ ܩܡ ܫܘܛܘ ܚܒܪܘ ܨܒܪܝ إنه ܐ ܫܘܬܘܣܝܕܢ ܐܫܡܘ ܡܚܝܠܝ، ܥܡܘ ܙܒܢܘ ܢܦܝܠܝ. ܡܘܚܣܬܐ، ܥܘܕܪܘܢܘ طبعا ܐܬܝܠܝ ܡܟܬܘܒܝܕܝ ܡܘ ܚܝܘܕܘ ܕܐܠܡܢܝܐ، ܚܝܘܕܘ ܕܚܘܕܪܐ ܐܬܘܪܝܐ، ܡܕܐ ܡܢܝܘܢܐ ܕܟܬܘܒܐ ܡܢܝ ܬܘܠܝ ܐܠܗ. ܐܠܘ ܫܘܬܘܣܐ ܚܪܢܐ ܝܥܢܝ، ܘܗܪܟܐ ܦܬܝܚܘ ܟܘܡܢܘ ܠܣܬܐ ܝܥܢܝ، ܘܟܘܡܢܘ ܒܟܠ ܬܚܪܣܬܘ ܣܬܐ ܝܥܢܝ، ܢܛܪ ܘܝܢܘ ܡܝܥܝܬܘ. ܠܘ ܒܣ ܥܠ ܟܬܘܒܝܕܝ، ܥܠ ܟܠ ܦܠܚܘܢܘ ܡܪܕܘܬܢܘܝܐ ܕܢܘܦܩ ܥܝܬܘ ܕܣܢܕܘ ܐ ܦܠܚܘܢܐ ܡܪܕܘܬܢܘܝܐ. إنه ܥܝܬܘ ܚܝܠܘ ܪܒܘ ܕܟܬܠܢ ܝܘ ܒܘ ܥܡܝܕܢ، ܘܥܡܘ ܬܡܐ ܦܠܘܬܡ، ܘܐ ܟܢܠܐ ܕܟܝܬܘ ܒܥܝܬܘ ܪܘܚܬܪ ܡܐ ܫܘܬܘܣܐ ܟܠܝܢܐ ܝܥܢܝ. ܐܕܝܘܡ ܟܬܘܒܐ ܕܡܘܦܩ ܟܬܘܒܘ، ܟܠ ܥܝܬܘ ܕܡܝܕܘ ܬܪܝ ܟܬܘܒ̈ܐ ܡܢܗ، ܟܘܕܘܡܟ ܬܢܝܚܘܝܘ، ܠܘ ܡܙܘܙܐ ܟܘܡܓ̰ܓܠܢܘ، ܟܘܕܘܡܟ ܬܢܝܚܘܝܘ إنه ܟܘܕܐ ܡܛܠܗ ܩܪܘܝܐ. ܒܣ ܥܡ ܟܠ ܚܒܘܠ ܐܕܝܘܡ ܗܘܠ ܥܕܘ ܥܝܬܘܬܐ ܠܘ ܡܕܐ، ܝܥܢܝ، ܡܓ̰ܓܠܢܘ ܥܠ ܕܪܓܘ ܕܐܒܪܫܝܬ، ܝܥܢܝ، ܒܫܘܠܘ، ܠܘ ܡܕܐ ܟܬܘܒܐ ܡܢܝܘܢܘ ܪܒܘ، ܝܥܢܝ، ܟܝܬܘ ܒܣ ܕܘܟܪܢܐ ܗܪܟܐ ܒܛܘܒܘܬܘ سيدنا ܚܣܝܘ ܓܝܘܪܓܝܣ ܨܠܝܒܐ، ܒܫܘܠܘ ܡܐ ܠܒܢܢ ܛܠܒ ܠܗ ܡܢܝ، ܡܐ ܟܠ ܟܬܘܒܐ 10 10، ܘܡܛܝܠܗ ܢܣܬܐ ܬܘܕܝ ܣܓܝ ܡܪܟܣܬܐ ܡܐ ܓܒܝ، ܒܣ ܚܘܕܡܠܝ، ܐܝ ܥܝܬܘ ܟܬܠܗ ܚܝܠܘ ܟܝܒܐ ܡܣܬܥܡܠܘ ܠܗ ܕܡܥܕܪܘ ܐܝ ܡܪܕܘܬܝܕܢ، ܡܥܕܪܘ ܐ ܟܬܘܒܝܕܢ، ܐ ܦܠܘܚܝܕܢ ܝܥܢܝ، حتى ܗܬ ܣܬܐ ܚܒܪܘ ܨܒܪܝ، ܝܥܢܝ، ܐܕܝܘܡ ܐܝ ܥܝܬܘ ܗܝ ܕܩܪܝܘܠܘܟ، ܕܣܝܡܘܠܘܟ ܬܚܪܣܝܘܬܐ ܥܡ ܚܣܝܐ ܢܩܬܘܢ ܚܕ ܥܡ ܓܒܘܟ، أكيد ܐܘ ܩܘܠܘ ܕܘ ܣܝܦܘ، ܘܐܘ ܫܘܠܘ ܕܘ ܣܝܦܘ ܙܐ ܬܪܓܥܘ ܠܗ ܝܥܢܝ. ܒܣ ܗܘ ܝܥܢܝ، ܓܘܢܘ ܐܝܬ ܚܘܕܡܠܝ، ܐ ܫܘܬܘܣܝܕܢ ܡܚܝܠܐ ܝܢܐ ܝܥܢܝ. ܬܘܕܝ ܣܓܝ ܐܘ ܚܕ ܡܥܕܠܐ ܠܝ، ܒܣ ܓܘܢܘ ܐܝܬ ܡܚܝܠܐ ܝܢܐ. ܐܕܝܘܡ ܡܚܛܝܬܘ ܝܘ ܟܬܘܒܐ ܕܡܘܦܩ ܟܬܘܒܘ ܒܐܠܡܢܝܐ ܕܠܘ ܩܘܕܪ ܡܒܪܒܙ ܙܘܕ ܡܢ 80 ܟܬܘܒ̈ܐ. ܡܚܛܝܬܘ ܝܘ ܒܫܘܠܘ، ܝܥܢܝ ܐܕܝܘܡ ܟܬܠܢ ܟܡܝܢܐ ܒܠܟܐ 200,000 ܩܪܘܝܐ ܕܘ ܐܠܡܢܝ، 80 ܟܬܘܒ̈ܐ. 200,000، 80 ܟܬܘܒ̈ܐ. ܝܥܢܝ، ܠܘ ܥܠ ܐܘ ܫܘܠܘ ܕܙܘܙ̈ܐ ܟܡܫܠܢ، ܕܝܣܐ ܟܘܡܢܘ، ܐܘ ܢܝܫܘ ܕܢܥܘܡ ܦܐܝܩ ܗܝ ܢܘܫܐ ܕܩܘܪܢܘ، ܝܥܢܝ ܒܫܘܠܘ ܡܐ ܕܟܘܐ ܐܥܡܐ، ܕܗܘܝ ܗܘܐ ܐܥܡܐ، ܟܘܐ ܥܡ ܟܠ ܟܬܘܒܐ ܡܢܝܕܢ ܐܕܝܘܡ. ܝܥܢܝ ܟܘܒܝܢܐ ܟܬܘܒ̈ܐ ܕܫܢܘ ܣܬܐ ܢܩܘܬܐ، ܟܘܕܘܪܝ ܥܠܝܢܐ ܟܬܘܒܝܕܢ. ܘܥܡܘ ܠܘ ܟܘܒܐ ܩܘܪܠܗ. ܘܗܬܐ ܐܝܟܢܘܬܘ ܠܬܝܘ ܛܘܬܘ. ܠܬܝܘ ܛܘܬܘ ܠܘ ܥܡܝܕܢ. ܠܘ ܟܘܕܢܘ ܕܪܡܘܢܐ ܠܬܠܝ، ܝܥܢܝ، ܚܘܕܡܠܝ ܐܘ ܕܪܡܘܢܐ ܕܟܬܠܝ ܒܩܡܝܬܘ ܥܕܘ ܐܝܟܘ ܥܡܘ ܕܟܠܘܬܡ، ܐܝ ܥܝܬܘ ܝܘ. ܕܡܝܕܘ ܗܪܟܐ ܐܝ ܥܝܬܘ ܝܘ ܠܝܬܝܕܐ ܟܬܘܒܐ ܘܛܘ. ܗܝ ܡܢܝ ܢܩܝܘ ܡܐ ܕܟܝ ܒܝܘܢܐ ܕܘܡܢܘ ܗܪܟܐ مقابل ܕܝ كاميرا، ܝܥܢܝ ܕܟ ܡܦܪܓܝ ܬܚܪܣܬܬܐ، ܚܘܕܪܐ، ܚܘܝܘܕܐ، ܟܘܗܢܐ، ܚܣܝܐ، ܦܛܪܝܪܟܐ، ܗܬܐ ܡܪܕܘܬܐ ܕܘ ܥܡܝܕܢ ܝܘ، ܘܠܘ ܥܡܘ، ܘܥܡܘ ܕܠܘ ܢܘܦܩ ܡܘܪܘ ܠܢܗܝܪܝܕܐ، ܠܐ ܒܗܘܐ ܠܗ ܪܡܚܠ. ܡܘܚܐ ܐܕܝܘܡ ܟܬܠܢ ܢܗܝܪ̈ܐ، ܕܟܦܘܪܣܝ ܐܘܚܐ ܟܬܘܒ̈ܐ، ܐ ܟܬܘܒ̈ܢܝ ܠܫܢܝܟܘ، ܝܘܠܘܬܬܟܘ ܝܘ ܕܡܒܪܒܙܝܬܢ، ܢܘܦܩܝܬܘ ܡܘܪܘ ܠܢܗܝܪ̈ܐ ܕܘ ܥܡܝܕܢ. ܥܠ ܢܥܘܡ ܦܐܝܩ ܟܘܒܢܘ ܡܘ ܙܒܢܘ ܡܕܐ ܚܣܬܐ، ܝܥܢܝ، ܟܘܒܢܘ ܣܬܘܪܝܘ ܠܝ ܥܝܬܘ ܣܬܐ، ܒܣ ܟܘܕ ܡܠܘܟ ܒܘܫ ܫܘܪܘܝܐ ܫܡܘܫܘ ܝܣܬܝ، ܘܒܟܬܘܒܐ ܕܠܩܝܢܐ ܝܒܣܬܝ، ܟܘܟܘܬܘ ܡܟܬܒ ܕܙܒܢܘ ܕܥܕܬܘ ܣܬܝ، ܝܥܢܝ ܐܗܡܐ، ܝܥܢܝ ܡܢ ܟܘܗܢܐ ܠܝܟܘ ܐܙܠ ܡܢ ܣܡܐ، ܡܢ ܚܣܝܘ، ܐܬܠܘ ܐܟܪܘܟܝܐ ܕܚܣܝܘ ܐܦܪܝܡ ܒܪܨܘܡܝ ܢܩܝܐ ܚܣܝܘ، ܐܟܪܘܟܝܐ ܘܡܙܠܝܕܐ ܠܦܪܝܙ. ܗܢܝ ܟܠܗ ܟܬܝܒܐ ܝܢܐ ܒܟܬܘܒܐ ܝܢ ܢܚܘܡ ܦܐܝܩ. ܘܠܬܢܐ ܟܬܝܒܐ ܒܟܘܬܚ ܠܗ، ܐܘܠ ܢܩܠܬ ܡܦܩܢܢ ܠܝ ܚܠܘ ܒܘ ܫܟܠ ܟܘܬܒܐ ܗܝ ܐܓܪܝܘܬܐ ܒܝܕܗ، ܕܡܘܛܠܢ ܗܘܐ ܢܚܘܡ ܦܐܝܩ. ܟܘܕ ܡܠܝ، ܢܘܛܪ ܗܘܐ ܢܘ، ܒܣ ܗܫ ܟܬܠܝ ܣܒܪܐ، ܝܥܢܝ، ܡܘܚܐ ܟܘܒܝܢܝ ܩܪܝܬܐ ܕܝ ܗܪܟܐ ܠܝ ܥܕܬܘ، ܕܢܦܩܘ ܡܘܪܘ ܠܡܝܕܘܢܢܝ. ܝܐ. ܐܕܘ ܥܪܢܘ ܐܠܘܟ ܚܒܪܘ ܨܒܪܝ، ܥܠܘ ܣܝܦܘ، ܠܟܘܕ ܥܢܘ، ܒܬܪ ܡܘܟܪܘܟܢܘ، ܒܬܪ ܡܫܝܘܬܘ ܣܬ ܣܡܟܘ ܒܐܡܪܝܟܐ، ܡܢ ܟܝܬܘ ܩܡܘܬܘܟ ܟܒܥܬ ܣܝܡܬ، ܠܝܟܘ ܟܒܥܬ ܡܘܛܬ ܒܘܫ ܠܕܘ ܣܝܦܘ، ܐܘ ܦܝܢܐ ܕܪܓܘܢܐ، ܠܘ ܕܪܓܘ ܚܪܘܝܘ ܟܝ ܒܝܕܘ ܡܢܘ. ܠܟܘܕ ܥܢܘ ܟܝܒܘܟ ܕܡܬܠܝ ܐܘ ܕܪܓܘ ܚܪܘܝܘ ܡܢܝܘ، ܘܥܘܕܘ ܐܝܟܘܢܐ ܡܛܝܢܐ. 405 ܢܐ، 305 ܢܐ، ܐܝܟܘܢܐ ܟܠܝ. ܐܝܢܐ ܡܩܡ ܩܪܝܒܘ ܒܬܪ 2003، ܡܫܬܐܣܘ ܫܘܬܐܣܘ ܕܣܝܦܘ ܣܢܬܪ. ܐܝܢܐ ܩܕ ܡܫܬܐܣܘ ܫܘܬܐܣܘ ܕܣܝܦܘ ܣܢܬܪ، ܐܚܢܐ ܐܝܒܘܠܘܬܝܕܢ ܘܥܡܝܕܢ ܬܘܐܠܗ ܐܝܕܚܬܘ ܐܠܘ ܡܟܬܒ ܙܒܢܝܬܐ ܘܐܠܘ ܣܝܦܘ، ܕܡܘܝܬ ܐܘ ܫܝܘܠܐ ܕܘ ܣܝܦܘ، ܫܝܘܠܐ ܕܟܬܝܘ ܐܘܨܘܝܘ. ܐܝܠܐ ܥܡܘ ܕܠܘ ܕܥܘ ܡܟܬܒ ܙܒܢܝܬܐ ܠܐ ܒܗܘܐܠܗ ܪܡܚܠܣܬܐ. ܠܘ ܐܚܢܐ ܡܬܪܩܠܝܢܐ ܐܠܢ 1915 ܦܐܫܝܢܐ ܬܡܘ، ܐܝܠܐ ܠܫܢ ܬܘܐܠܢ ܪܡܚܠ ܕܝܕܢ ܓܠܘܙܡ ܡܝܕܝܢܐ ܗܪܟܐ ܡܘ ܡܟܬܒ ܙܒܢܘ. ܘܠܫܢ ܕܠܘ ܗܘܐ ܣܝܦܐ غير، ܓܠܘܙܡ ܐ ܣܝܦܐ ܬܘܢ ܡܝܕܘܥܝ، ܡܟܠܐ ܡܩܒܠ ܕܬܣܬܐ، ܡܘܚܐ ܟܚܘܙܝܢܐ ܐܘ ܫܝܘܠܐ ܕܘ ܣܝܦܘ ܐܘܨܘܝܘ. ܝܥܢܝ ܒܘ ܡܕܐ ܕܐܬܝܢܐ ܐܕܝܘܡܐ ܐܝܫܬܘ ܒܬܪ 2023، ܝܥܢܝ ܐܘ ܥܡܝܕܢ ܛܘ ܚܪܒܘ ܗܘܝܠܗ ܐܝܕܚܬܘ ܐܠܘ ܫܝܘܠܢܘ، ܐܝܠܐ ܟܝܕ ܫܘܬܐܣ̈ܐ ܘܦܪ̈ܨܘܦܐ، ܠܘ ܡܠܐ ܒܥܝܐ ܟܠܗ ܣܬܐ ܟܥܒܕܝ ܒܣ ܠܝܬܘ ܢܘܫܐ ܕܟܡܢܟܪ ܐܘ ܫܝܘܠܐ ܕܘ ܣܝܦܘ. ܒܣ ܢܦܩ ܠܢ ܡܢܝܘܢܐ ܕܟܬܘܒ ܣܬܐ ܢܫܢܐ. ܢܦܩ ܡܢܝܘܢܐ ܕܟܬܘܒ، ܐܝܕܚܬܘ ܥܠܝܘܙܬ، غير ܥܡܐ، ܫܡܝܥܐ ܥܠܝܢܐ، ܟܘܟܬܒܝ ܥܠܝܢܐ، ܗܬܐ ܕܘܣܬ ܓܠܒܐ ܐܘܨܘܝܐ ܘܝܢܐ، ܕܘܣܬ ܓܠܒܐ ܐܘܨܘܝܐ ܘܝܢܐ. ܒܝܢܘ ܥܡܝܕܢ، ܝܥܢܝ ܐܢܘ ܒܦܠܚܘܢܐ ܕܟܬܢܘ ܐܦܐ ܐܘ ܣܝܦܘ ܣܢܬܪ، ܡܘ ܥܡܝܕܢ ܠܝܬ ܣܒܒ ܢܘܫܐ ܕܟܘܠܐ ܡܩܒܠ ܕܝܕܝ، ܡܩܒܠ ܣܝܦܘ ܣܢܬܪ. ܡܘ ܥܡܝܕܢ ܟܘ ܡܝܕܝܢܐ ܡܥܕܪܘܢܘܬܐ ܛܒܬܐ، ܝܥܢܝ ܐܘ ܥܡܝܕܢ ܟܘ ܒܝܠܢ ܣܢܕܐ، ܐܘ ܡܕܐ ܕܟܣܝܡܝܢܐ ܠܗ، ܡܘ ܥܡܝܕܢ ܟܣܝܡܝܢܐ ܠܗ. ܒܣ ܟܘܕܥܝܢܐ ܣܬܐ، ܝܥܢܝ ܟܠ ܦܠܚܘܢܐ ܕܟܣܝܡܝܢܐ، ܐܝ دولة ܬܘܪܟܝܐ ܟܚܘܙܝܘ ܡܟܣܝܡܝܢܐ، ܘܒܕܪܒܘܢܐ ܡܫܚܠܦܐ ܟܡܓܗܕܘ ܕܟܣܚܘ ܪܓܠܘܬܝܢܐ ܟܠ ܝܘܡ ܡܩܒܠ ܕܝܕܢ. ܗܠ ܐܕܝܘܡܐ ܟܘ ܡܢܟܪܘ ܐܘ ܣܝܦܘ ܒܕܪܒܘܢܐ ܓܠܒܐ ܡܫܚܠܦܐ، ܟܬܠܗ ܩܫܘܬܐ ܐܠܘ ܡܝܕܢܘ. ܗܝܘ ܟܬܠܢ ܐܝܕܚܬܘ. ܐܢܐ ܩܘ ܫܝܘܠܘ ܓܒܝܢܐ ܠܝܟܘ ܟܘܒܥܝܢܐ ܡܘܛܝܢܐ، ܡܢ ܟܘܒܥܝܢܐ. ܝܥܢܝ ܐܘܥܕܘ ܐܘ ܡܝܕܢܘ ܟܡܢܩܫܝܢܐ ܡܚܕܘܕܐ، ܒܝܢ ܚܒܪܘܢܐ ܚܠܩܬܘ، يمكن ܠܬܘ ܓܠܒܐ ܪܘܚܬܘ، ܒܢ 1900 Paris Peace Conference ܒܢ 1919، ܠܬܝܡܘ ܐܘ ܐܫܘܬܘܣܐ ܕܘ ܥܡܝܕܢ، ܡܚܬܘܪܢ ܐܠܝ ܛܒܠܝܬܐ مطلوبات ܕܝܕܢ. ܒܬܪ ܡܬܚܡܐ ܐܘ ܫܝܘܠܐ ܕܘ ܣܝܦܘ ܐܘܥܕܘ، ܝܥܢܝ ܐܘ ܡܕܐ ܕܟܡܢܩܫܝܢܐ، ܡܚܬܝܢܐ ܐ مطلوبات ܕܝܕܢ. ܒܬܪ 107 ܫܢ̈ܐ، ܚܕܘ، ܬܪܬܝ، ܬܠܘܬ، ܐܪܒܥ، ܚܡܫ. ܐܚܢܐ ܐ ܡܝܕܘܢܢܝ ܟܘܒܥܝܢܐ ܡܝ دولة ܬܘܪܟܝܐ، ܡܚܝܠܐ ܥܬܘܡܐ ܕܟܘܪܕܘܝ مشتركة ܣܡܐ ܩܛܠܘܢ ܩܒܠ ܕܘ ܥܡܝܕܢ. ܐ مطلوبات ܕܝܕܢ ܡܝ دولة ܬܘܪܟܝܐ، ܡܚܝܠܐ ܥܬܘܡܐ ܕܟܘܪܕܘܝ ܝܢܐ. ܐܢܐ ܩܕ ܩܘܠܘ ܥܠܘܝܘ ܗܢܟ ܟܡܬܟܣܝܢܢ ܒܘ ܙܒܢܐ ܕܘܬܝ، ܟܬܘܐܠܢ، ܝܥܢܝ ܐܘ ܡܕܐ ܕܟܝܬ ܡܚܝ، ܡܚܠܩ، ܝܥܢܝ ܟܝܬܘ ܚܕܘܪܘ، ܕܟܘܬܐ ܡܫܚܠܦܐ ܒܬܪܥܘܬܐ، ܕܣܝܡܝܢܐ conference، ܡܚܬܝܢܐ مطلوبات ܕܝܕܢ. ܡܫܝܠܢܐ ܒܣ ܫܘܐܠܘܟ، ܕܡܝܢܐ ܐܕܝܘܡܐ ܬܘܪܟܝܐ ܡܠܐ ܐܘܟܝ ܬܘܟܘ ܓܕܒܢܟܘ 200 ܡܠܝܘܢܐ. ܠܡܓܕܒܢܢ ܠܝ ܥܕܬܘ، ܠܘ ܦܛܪܝܪܟܘ، ܠܐ ܦܛܪܝܪܟܐ، ܠܣܝܦܘ ܣܢܬܪ، ܡܢܝ ܘܡܘܪܬܐ ܝܥܢܝ؟ ܝܥܢܝ ܓܡܬܝܩܢܘ ܗܬ ܡܩܡ ܫܘܛܘ ܡܠܘܟ ܐܘ ܫܝܘܠܘ ܕܘܣܬ ܒܕܘܣܬ ܝܘ. ܝܥܢܝ ܬܘܪܟܝܐ ܐܘܥܕܘ، ܝܥܢܝ ܐܘ ܡܚܘ ܕܟܬܠܗ، ܐܝ mentalité ܕܟܬܠܗ، ܗܫ ܐܘ ܣܝܦܘ ܟܡܕܐܘܡ، ܟܡܢܟܪܝ ܠܗ. ܓܠܘܙܡ ܬܘܪܟܝܐ ܗܝܘ ܐܬܪܘ ܕܝܡܘܩܪܛܝܬܘ، ܘܡܫܚܠܦܘ ܪܘܚܐ، ܠܫܢ ܕܡܫܚܠܦܘ ܪܘܚܐ، ܡܩܡ ܟܠ ܡܕܝ ܓܠܘܙܘܢ ܕܡܘ ܐܚܢܢ ܣܡܢܐ ܚܛܝܬܘ ܪܒܬܘ ܡܩܒܠ ܕܘ ܥܡܢܘ، ܟܬܘܐ ܥܡܘ ܫܪܫܘܝܘ ܬܡܘ ܘܬܝܡ ܣܝܦܘ ܡܩܒܠ ܕܝܕܝ، ܘܐܚܢܢ ܠܫܢ ܐܓܪ ܚܝܕܐ ܕܢܝܚܝ، ܐܚܢܢ ܚܕܝܪ̈ܐ ܕܡܥܕܪܝܢܐ ܐܓܪ ܚܝܕܐ. ܐܝܢܐ ܩܝܘ ܐܗܐ ܫܘܬܐܣܐ ܕܘ ܥܡܝܕܢ، ܝܥܢܝ ܠܟ ܢܦܠܝܢܐ، ܠܓܠܘܙܘܢ ܢܦܠܝܢܐ ܩܠܐ ܕܢܥܝܡܣܬܐ، ܝܥܢܝ ܠܡܢ ܓܕܘ ܒܢܝ ܡܥܕܪܘܢܬܘ ܡܕܘܢܐ، ܝܥܢܝ ܟܝܬܘ ܕܪܒܘܢܐ ܓܠܒܐ ܡܫܚܠܦܐ، ܝܥܢܝ ܠܫܢ ܠܝ ܡܪܕܘܬܘ، ܝܥܢܝ ܐܘ ܠܫܢܝܕܢ، ܐܢܐ ܗܝܪ̈ܐ ܟܬܘܝܢܐ ܒܝܢ ܕܘ ܥܡܝܕܢ ܬܘܪܐ ܨܥܘܬܝܐ، ܐܩܢܝܬܐ ܘܟܣܝܚܢܐ، ܐܘ ܠܫܢܐ ܐܩܝܠܐ ܕܪܒܘ ܪܒܬܐ ܗܘܦܐ، ܐܝܢܐ ܩܝܘ ܓܠܘܙܘܢ ܡܥܕܪܝ ܐܘ ܠܫܢܝܕܢ ܕܦܘܫ ܚܝܘܝܘ، ܐܝ ܡܪܕܘܬܝܕܢ، ܐܝ ܗܘܝܘܬܝܕܢ، ܠܫܢ ܠܘ ܡܟܬܒ ܙܒܢܝܕܢ ܓܠܘܙܘܢ ܬܘܐ ܐܢܣܬܝܬܘܬܐ ܩܘܝܐ ܒܢܘܩܨܘ ܠܫܢ ܠܘ ܫܡܘ ܡܝܣܡ ܒܘܚܘܢܐ ܘܥܡܢܘ ܕܟܬܘܐ ܚܕ ܥܡܘ ܫܡܘܢܐ ܒܫܡܘܗ̈ܐ ܡܫܚܠܦܐ ܘܥܡܢܘ ܕܩܘܕܪ ܦܘܗܡ ܚܕܘܕܐ، ܐܠܐ ܕܟܬܘܐ ܗܢܘ ܢܬܝܓܐ ܕܘ ܣܝܦܘ ܕܦܠܝ ܘܩܝܕ ܩܪܐ ܕܚܕܘܕܐ، ܐܗܐ ܙܘܙ̈ܐ ܓܠܘܙܘܢ ܕܙܢܝܘ ܠܥܒܘܕܐ ܗܘܟܐ، ܠܫܘܬܐܣܐ ܗܘܟܐ، ܘܠܫܢ ܘ ܥܡܢܘ ܕܩܘܕܪ ܚܘܐ، ܝܥܢܝ ܓܠܘܙܘܢ ܬܘܐ ܠܗ ܡܥܕܪ ܒܙܘܙ̈ܐ ܪܒܐ. ܘܗܝܘ، ܝܥܢܝ ܬܪܘܐ ܣܝܦܘ ܣܬܪ، ܚܡܐ ܫܘܬܐܣܐ ܚܪܘܝܐ، ܝܥܢܝ ܡܝܬܗܘܐ ܠܗ ܡܥܕܪܘܢܬܘ، ܐܚܢܢ ܠܬܢܐ ܐܬܪܐ ܕܙܘܙ̈ܬܐ، ܒܣ ܘ ܥܡܝܕܢ ܓܠܘܙܘܢ ܡܥܕܪ ܘܢܩܠܐ ܚܪܬܐ ܠܘ ܪܓܠܘ، ܐܓܪ ܚܝܕܐ ܕܡܝܬܢܝ. ܐܘܢܘ ܒܠܟܐ ܚܕ ܡܩܡܘܝܐ ܕܐܬܝܘܢܘ ܒܪܢܝܘ ܕܡܝܣܡ ܩܘܝܡܝܘܬܐ ܒܥܝܬܘܬܐ. ܡܠܝ ܟܡܘ ܕܘܟܘܬܐ، ܝܥܢܝ، ܘܡܢܘ ܩܝܓ ܡܩܬܠܝܢܐ ܬܘܝܘ ܒܦܠܓܐ ܕܫܘܬܘ ܕܡܕܝܢܬܘ ܐܘܪܝܦܝܬܘ، ܟܬܠܢ ܐܚܢܢ ܥܝܬܘܬܐ ܕܣܡܝܢܐ ܒܓܘܝܐ ܩܘܝܡܝܘܬܐ. ܐܕܝܘܡ ܒܬܪ ܡܐ ܕܩܝܡ ܠܢ ܟܡܘ ܩܘܝܡܝܘܬܐ ܒܥܝܬܘܬܐ، ܝܥܢܝ ܐܫܡܘ ܒܪܢܝܘ ܡܫܚܠܦܘ ܗܘܝܢܘ، ܕܥܪܢܘ ܒܪܢܝܐ ܕܐܫܡܘ ܐܢܘ ܚܙܝܠܝ ܐܗܐ ܩܘܝܡܝܘܬܢܝ ܟܦܝܫܝܢܐ ܚܣܝܪܐ ܒܓܘ ܕܪܘܚܝܢܐ. ܗܬ ܚܣܝܪܐ ܕܘܟ ܡܢܝ، ܐܢ ܩܕ ܟܣܝܡܝܢܐ ܩܘܝܡܝܘܬܐ ܒܣ ܒܝܕܪܬܘ ܕܝ ܥܝܬܘ، ܘܢܩܐ ܒܝܫܬܘ ܟܡܨܠܝܢܐ ܩܡܘܬܐ ܘܡܠܚܝܢܐ، ܒܕܠ ܣܝܡܝܢܐ ܡܕܐ ܒܦܠܓܐ ܕܡܕܝܢܬܘ، ܕܥܡܘ ܢܘܟܪܘܝܣܬܐ ܕܫܘܦܐ ܥܠܘ ܕܚܙܐ ܠܗ. ܗܬ ܚܣܝܪܐ ܕܘܟ ܐܝ ܕܪܒܘܝܐ ܥܠܘ ܡܕܢܘ. ܐܘܢܘ ܠܬܢܘ ܒܘܪܢܝܘ ܕܐܩܘܝܡܝܘܬܐ ܗܘܢ ܒܝܕܪܬܘ ܕܪܘܚܝܢܐ ܘܒܕܪܬܘܬܐ ܕܥܝܬܘܬܐ. ܝܥܢܝ ܐܚܢܢ ܕܡܝܢܐ ܗܘܝ ܣܝܦܘ ܡܚܬܝܢܐ ܩܘܝܡܬܘ. ܠܓܠܘܙܘܢ ܛܠܒܝܢܐ ܦܣܘܣܘ ܡܢܘܫܘ ܐܝܢܐ ܩܕ ܡܚܬܝܢܐ ܩܘܝܡܬܘ ܗܘܟܐ. ܒܣ ܐܝܢܐ ܩܐ ܪܫܡܘܝܬ ܟܪܚܘܬܘ ܕܘܝܣܒܕܢ ܡܬܠܘ، ܐܝܢܐ ܩܐ ܕܡܚܬܘ ܩܘܝܡܬܘ ܒܕܘܟܬܘ ܕܟܬܝܘ ܪܫܡܘܝܬ، ܐܝܢܐ ܩܝܘ ܬܩܒܝܠܘ ܕܘ ܣܝܦܘܝܘ. ܟܬܠܐ ܡܥܢܐ ܡܒܕܠܬܘ. ܝܥܢܝ يمكن ܠܘ ܐܝ ܫܠܛܘܢܘܬܘ ܕܐܠܡܢܝܐ، ܠܘ ܦܪܠܡܢ ܕܐܠܡܢܝܐ، ܒܣ ܐܝ ܟܪܚܘܬܘ ܒܘ ܕܪܒܐ ܕܟܘܒܘ ܦܣܘܣܘ ܠܝ ܩܘܝܡܬܘ، ܟܘ ܡܩܒܠܘ ܐܘ ܣܝܦܝܕܢ. ܐܚܢܢ ܒܬܪܝܬܝܐ ܓܠܘܙܘܢ ܬܘܝܢܐ. ܠܘ ܕܙܢܘ ܡܩܢܥܝܢܐ ܪܘܚܝܢܐ ܡܚܬܝܢܐ ܩܘܝܡܬܘ ܒܥܝܬܘ ܕܪܘܚܝܢܐ، ܠܬܠܗ ܓܠܒܐ ܡܥܢܐ ܪܒܬܘ. ܘܐܠܘ ܛܘܪܘ ܕܝ ܥܝܬܘ، ܝܥܢܝ ܐܘ ܡܕܐ ܕܡܠܘ ܚܠܟܬܘ ܘܐܢܝ ܒܫܘܠܘ ܕܘ ܣܝܦܘܣܬܐ، ܝܥܢܝ ܒܣ ܩܘܪܢ ܠܬܪܓܘܡܘ ܠܟ ܡܟܦܐ. ܝܥܢܝ ܟܕܘܡܢܘ ܚܕܘ ܥܝܠܐ ܒܐܡܪܝܟܐ، ܠܫܢ ܕܙܢܘ ܬܘܝܢܐ ܥܒܘܕܘ ܕܡܩܒܠܘ ܐܘ ܣܝܦܘ، ܡܬܠܘ ܟܠܝܦܘܪܢܝܐ. ܐܘܢܘ 13 ܟܢܫܝܐ ܗܘܝ ܠܝ ܥܡ ܒܕܘܟܘܬܐ، ولاية ܡܫܚܠܦܐ، ܥܡ ܩܘܝܡܐ ܕܘ ܦܪܠܡܢܬܘ، تقنيعܘ، كفارات، ܐܢܪܓܝ ܓܠܒܐ ܪܒܘ، ܬܠܦܘܢܐ، حضور document، ܩܪܝܒܘ ܠ2 ܫܢ̈ܐ، ܘܟܠܝܦܘܪܢܝܐ ܡܩܒܠܐ ܐܘ ܣܝܦܘ. ܐܡܐ ܕܘܢܢܝ ܟܠ ܡܕܐ ܕܟܡܘܬܝܢܐ ܠܗ، ܚܘܣܠܝܢܐ ܐܥܠܗ، ܟܝܬܘ ܬܥܒܘ، ܟܝܬܘ ܐܢܪܓܝ ܓܠܒܐ ܪܒܘ. ܘܐܢܐ ܩܐ ܗܢܝ ܕܟܥܒܕܝ ܐܠܘ ܫܘܠܢ. ܐܘܢܘ ܠܘ ܠܫܢ ܪܘܚܝ ܛܠܒܢܘ ܡܥܕܪܘܢܘܬܘ. ܒܣ ܗܝܢܐ ܒܝܢ ܘ ܥܡܝܕܢ ܬܘܐ ܓܝܣ ܥܣܟܪ، ܠܫܢ ܕܥܒܕ ܐܠ ܫܘܠܐ، ܗܘܟܐ ܓܠܘܙܘܢ ܬܘܐ ܠܗ ܣܢܕܐ ܡܘ ܥܡܝܕܢ. ܚܕܘܡܐ مؤسس ܟܬܠܢ، ܥܝܬܘܬܐ ܕܘ ܥܡܝܕܢ ܝܘ. ܗܘܝ ܥܝܬܘ ܡܕܢܚܝܬܘ، ܗܘܝ ܥܝܬܘ ܡܥܪܒܝܬܘ، ܗܘܝ ܥܝܬܘ ܟܠܕܝܬܘ. ܗܢܝ ܓܠܘܙܘܢ ܣܘܢܕܝ ܐܦܠܚܘܢܢܝ. ܠܘ ܒܣ ܩܘܪܢ ܢܩܫ ܝܘܡܘ ܒܝܫܬܘ، ܕܡܝ ܡܩܝܡܝܢܐ ܬܫܡܫܬܘ ܐܠܝ ܪܘܚܐ ܕܡܝܬܐ، ܕܘ ܣܝܦܘ، ܥܒܘܕܘ ܕܘ ܣܝܦܘ ܠܬܝܘ ܗܘܟܐ. ܡܫܝܢܘܟ ܫܘܐܠܐ ܐܚܪܢܐ ܗܪܟܐ ܘܫܘܐܠܘ، ܐܝ ܥܝܬܘ ܣܘܪܝܝܬܐ ܐܪܬܘܕܘܟܣܝܬܘ ܡܚܬ ܠܗ 15 ܚܙܝܪܢ، ܝܘܡܐ ܕܘܟܪܢܐ ܕܘ ܣܝܦܘ. ܟܝܬܘ 7 ܒܛܒܚ، ܝܘܡܐ ܕܘܟܪܢܐ ܕܣܘܗܕ̈ܐ. ܟܝܬܘ 24 ܒܢܝܣܢ، ܕܘܟܪܢܐ ܕܘ ܣܝܦܐ ܕܢܪ ܢܘܣܬܐ، ܗܘܠ ܠܥܕܘ ܐܚܢܐ ܥܡܝܕ ܣܝܡܝܢܐ ܗܘܐ ܕܘܟܪܢܐ. ܗܬܐ ܚܙܬ ܗܕܟ ܡܢܝܘ ܥܠ ܫܘܠܐ، ܝܥܢܝ ܥܠ ܫܘܚܠܦܐ ܕܘ ܣܝܩܘܡ، ܝܥܢܝ ܡܝܬܚܬ ܝܘܡܐ ܡܫܚܠܦܐ ܒܫܬܐ ܕܘ ܕܘܟܪܢܢܐ. ܝܐ. 15 ܒܝܪܚܐ ܕܬܡܘܙ، ܚܙܝܪܢ. ܚܙܝܪܢ ܫܒܩܘܢܐ. ܒܐܡܪܝܟܐ، ܒܝܢܬ ܫܘܬܐܣ̈ܐ ܕܘ ܥܡܝܕܢ، يمكن ܒܥܝܬܘ ܒنيو جيرسي، ܠܚܘܕܐ ܟܡܣܡ ܐܘ ܕܘܟܪܢܐ ܕܣܘܗܕ̈ܐ، ܘܟܡܟܪܐ ܟܠ ܫܬܐ ܦܪܨܘܦܐ ܕܘܒܐ ܡܡܠܐ ܬܪܓܘܡܐ، ܓܓܝܪܐ ܡܘܚܐ ܒܐܡܪܝܟܐ ܠܐ ܟܡܬܝܩܢܐ ܕܟܝܬܘ ܦܠܚܘܢܐ، ܡܝ ܚܣܪܐ ܕܝ ܥܝܬܐ ܕܘ ܡܢܘܠܐ. ܒܥܝܬܘܬ̈ܐ ܐܚܪ̈ܢܐ ܠܐ ܚܙܐ ܠܝ ܡܕܐ ܐܘܟܐ. ܘܒܝܢ ܐܘ ܥܡܝܕܢ ܕܟܬܝܘ ܥܡܐ ܡܕܢܚܝܐ ܕܐܬܝ ܡܘ ܐܝܪܢ، ܡܘ ܥܝܪܩ، ܠܐ ܬܗܐܫ ܡܘ ܝܘܡܢܐ. ܘيمكن ܒܟܢܕܐ ܣܬܐ ܐܘܟܐ. ܝܥܢܝ ܒܣ ܟܬܐ ܚܒܪܐ ܡܝ 24 ܢܝܣܢ، ܘܠܐ؟ ܟܬܐ 24 ܒܢܝܣܢ ܝܠܗ ܐܘ ܥܡܐ ܕܢܪ ܡܢܘܝܐ، ܘܥܡܐ ܐܚܪܢܐ 24 ܒܢܝܣܢ، ܒܢ 1915، ܡܘ ܚܝܠܐ ܕܢܪ ܡܢܘܝܐ، ܗܘܝ ܐܝܕܚܬܐ ܕܩܛܝܠܝ ܐܡܫܝܚܝ̈ܐ ܒܘ ܐܬܪܐ ܕܝܘܬܡܢܝ، ܬܘܪܟܝܐ. ܒܣ ܟܬܘܠܢ ܒܘ ܝܘܡܐ ܘܣܬܐ ܟܬܘܠܢ ܡܘ ܥܡܝܕܢ ܣܬܐ ܕܩܛܝܠܝ ܗܘܘ، ܝܥܢܝ ܠܐ ܬܢܝ ܗܘܐ ܒܣ ܢܪ ܡܢܘܝܐ. ܗܢܘ ܡܩܒܠ ܕܐ ܥܡܐ ܟܠܗ ܡܫܝܚܝ̈ܐ ܗܘܝ ܣܝܦܐ ܗܘܝ ܩܛܠ ܥܡܐ، ܘܪܡܙܐ ܝܘ ܢܪ ܡܢܘܝܐ ܡܕܐ 24 ܒܢܝܣܢ، ܒܣ ܟܘܬܐ ܠܘ ܒܘܠܐ ܕܝ ܡܕܝܐ، ܕܫܠܛܢܘܬܐ ܘܡܕܐ ܕܗܘܝ ܬܘܪܟܝܐ ܒܘ ܙܒܢܐ. ܘܐܚܢܐ ܡܝ ܣܝܦܐ Center ܟܠܝܦܘܪܢܝܐ ܟܠ ܫܬܐ ܟܡܫܬܬܦܝܢܐ ܥܡ ܢܪ ܡܢܘܝܐ، ܬܡܐ ܟܘܐܠܢ ܓܕܘ chance ܕܡܫܡܥܝܢܐ ܩܘܠܝܢܐ. ܡܘܚܐ ܠܘܟܐ ܕسيدنا ܦܛܪܝܪܟܐ ܣܡܘܠܐ ܐܣܝܪܘܬܐ ܥܡܝܢܐ ܣܬܐ، ܝܥܢܝ ܡܢܩܫܘ ܘܟܘܒܥܢܘ ܐܘܪܢܝܐ ܕܟܘ، ܝܥܢܝ ܟܠ ܐܝܩܪܐ، ܝܥܢܝ ܛܒܠܗ ܐܘܪܢܝܐ ܕܢ، ܒܣ ܐܚܢܐ ܠܘ ܡܛܝܢܐ ܪܥܝܘܢܐ، ܝܥܢܝ قرار، ܝܥܢܝ ܡܠܢ 7 ܒܛܒܚ، ܐܠ ܣܝܡܐ ܠܗ ܫܘܬܐܣ̈ܐ ܓܠܒ ܡܕܝܕܢ ܟܣܝܡܝ ܐܘ ܕܘܟܪܢܐ ܕܣܘܗܕ̈ܐ، 24 ܒܢܝܣܢ ܟܡܫܬܬܦܝܢܐ ܥܡܝܗ، 15 ܥܕܘ ܚܙܝܪܢ، ܝܥܢܝ ܢܩܠܐ ܚܪܬܐ ܟܡܫܬܬܦܝܢܐ، ܒܣ ܣܝܦܐ Center ܘܦܪܨܘܦܐ ܣܒܪܝ ܐܬܡܢ، ܝܥܢܝ ܐܝ ܫܬܐ 12 ܝܪ̈ܚܐ ܠܘ ܝܘܡܐ ܟܣܝܡܝܢܐ ܐܘ ܕܘܟܪܢܐ ܕܣܘܗܕ̈ܐ، ܟܛܘܥܝܢܐ 364 ܝܘܡܐ. ܫܘܬܐܣ̈ܐ ܘܦܪܨܘܦܐ ܕܟܣܝܡܝ، ܠܘ ܗܘܩܐ ܟܢܦܩܝܢܐ ܡܪܐ ܠܘ ܣܝܦܐ، ܒܬܪ ܡܘ ܝܘܡܐ ܟܡܫܪܐ ܐܘ ܦܠܚܘܢܐ ܕܐ ܟܢܐ. ܟܠ ܢܩܠܐ ܕܟܣܝܡܝܢܐ ܦܠܚܘܢܐ ܠܘ ܣܝܦܐ، ܝܥܢܝ ܟܡܬܟܣܝܢܐ ܕܪܡܚܠ ܐܝܕܐ ܒܘ ܟܝܒܢ ܣܝܡܝܢܐ ܠܗ ܛܘܬܪ. ܝܐ، ܗܘܟܐ ܟܘܡܢܘ ܙܒܢܐ ܟܘܡܠܟ ܛܒܐ ܥܡܝܢܐ ܡܘܚܣܐ ܡܢܘ ܒܣ ܫܘܠܐ ܐܚܪܢܐ ܡܢ ܬܪܡܝܘܬܐ ܟܬܟܘ ܩܡܘܬܝܟܘ. ܬܪܡܝܘܬܐ ܕܟܬܠܢ ܩܡܘܬܝܢܐ، ܟܬܠܢ، ܝܥܢܝ ܠܐ ܬܘܫ ܡܘܠܒܘܠܝ، ܝܥܢܝ ܦܪܣܠܢ ܬܪܝ ܟܬܘܒ̈ܐ، ܬܠܬܐ ܟܬܘܒ̈ܐ ܒܐܡܪܝܟܐ، ܟܝܒܐ 10,000 ܡܢܝܢ̈ܐ ܡܒܪܒܙܝ ܡܓܘܢ ܗܢܝ، ܝܥܢܝ ܠܫܢ ܐܝܕܚܬܐ ܕܝܣܩܘ ܐܠܘ ܣܝܦܐ. ܗܡܢܐ ܣܡܘܠܢ ܟܘܢܦܪܢܣ ܒܘ ܦܪܠܡܢܬܘ ܕܐܘܪܘܦܐ ܒ2007، ܟܬܘ ܡܡܠܘܢܐ ܒܘ ܬܪܓܘܡܐ، ܗܢܘ ܒܐܡܪܝܟܐ ܟܬܠܢ ܚܒܪ̈ܢܐ ܛܒܥܠܢ ܝܘ ܡܓܘܢ، ܘܡܒܪܒܙܠܢ ܡܓܘܢ، ܐܙܝܘ ܠܐ ܫܘܬܐܣ̈ܐ ܕܢܪ ܡܢܘܝܐ، ܠܐ ܗܕܘܡܐ ܕܝ ܟܘܢܓܪܣ، ܠܐ ܣܢܬ، ܘܟܬܘ ܦܪܘܦܣܘܪ ܕܝܘܝܕ ܓܢ ܟܬܘ ܢܥܝܡܘ، ܗܘܝܘܠܢ ܣܘܣܘ chance ܐܚܢܐ ܛܒܥܝܢܐ ܠܗ، ܘܡܒܪܒܙܝܢܐ ܠܗ ܒ5000 ܦܪܣܠܢ ܡܒܪܒܙܠܢ ܡܓܘܢ، ܘܟܠܐ ܒAmazon، ܟܢܐ ܒAmazon ܗܢܝ، ܘܟܬܘ ܕܐܝܣܚܩ ܪܡܠܬܘ، ܫܒܩܘܢܐ، ܘܟܬܘ ܥܒܕܠܡܣܝܚ ܩܪܒܫܝ، ܬܘܕܝ ܣܓܝ، ܥܡܘ ܣܠܡܘܢ ܡܢ ܫܝܟܓܘ ܡܬܪܓܡ ܠܗ ܘܟܬܘ ܦܪܣܠܢ، ܥܘܕܘ ܟܬܠܢ ܟܬܘ ܐܚܪܢܐ ܡܘ ܠܫܢܐ ܡܕܢܚܝܐ ܣܘܪܝܬ، ܡܬܪܓܡ ܠܘ ܐܢܓܠܝܫܝܐ، ܟܡܬܝܩܢܐ ܐܝܢܐ ܩܐ ܕܘ ܥܡܐ ܠܐܡܪܝܟܐ، ܒܓܘ ܕܝܪܚܐ ܡܕܐ ܦܪܣܝܢܐ ܠܗ ܒܘ ܐܢܓܠܝܫܝܐ. ܘܓܓܝܪ ܡܘܚܐ ܟܬܘܐܠܢ ܒArizona State University ܬܪܓܘܡܐ، ܒܓܪܒܐ ܨܘܒܐ ܟܬܠܢ ܬܪܓܘܡܐ ܒܫܟܠܢܐ، ܘܥܘܕܘ ܟܬܢܘ ܒܝܘܪܝܦܝ ܡܨܘܪ ܦܠܚܘܢܐ ܩܡ ܥܝܢܝ، ܠܐ ܟܬܘ ܕܘܬܐ ܕܝ ܠܘܙܡ ܐܡܐ ܫܘܬܐܣ̈ܐ ܕܘ ܥܡܝܕܢ ܣܝܡܝܢܐ ܢܐ، ܗܘܐ ܒܣܘܝܕ، ܒܐܠܡܢܝܐ، ܗܘܐ ܒܪܘܣܠ، ܐ ܦܠܚܘܢܢ̈ܐ ܟܡܬܝܩܢܐ ܕܘܬܐ ܟܡܐ ܟܘܠܘ. ܘܢܘ ܡܝ ܚܣܪܝ ܕܝ ܟܝܬܘ ܗܘ ܚܒܪܐ ܥܒܘܕ، ܒܣ ܡܝ ܚܣܪܝ ܕܘ ܚܕ ܡܢ project ܟܬܘ ܩܡܘܬܐ. ܡܝ ܚܣܪܝܕܝ، ܡܛܪܝܠ ܕܟܬܠܢ ܒܫܘܠܘ ܓܠܒܐ ܝܘ. ܥܘܕܘ ܒܝܘ ܡܢܝ ܟܝܬܘ ܩܘܡܝܕܝ ܬܪܡܝܬܘ ܕܟܬܘܒܘ ܥܠ ܡܠܦܘܢܘ ܣܢܚܪܝܒ ܒܠܝ. ܡܠܦܘܢܘ ܣܢܚܪܝܒ ܒܠܝ ܚܒܪܘ ܕܢܥܘܡ ܦܐܝܩ ܗܘܐ. ܡܠܦܘܢܘ ܣܢܚܪܝܒ ܒܠܝ ܐܝ ܬܫܥܝܬܘ ܕܝܗ ܩܪܬܝܬܐ، ܬܫܥܝܬܐ ܕܘ ܣܝܦܘ ܐܣܬܐ ܟܝ ܒܚܕ ܥܘܡܪ. ܐܘ ܒܒܘ ܘܐܚܘܢܘ ܘܐܝ ܟܠܘ ܕܐܚܘܢܘ ܩܛܝܠܝ ܗܘܘ ܒܘ ܣܝܦܘ ܕ1895. ܘܗܝ ܐܣܬܐ ܡܓܪܚ ܗܘܐ ܒ1895. ܘܗܝ ܐܣܬܐ ܓܠܝܘܢܘܪܐ ܗܘܐ. ܥܡ ܟܠ ܚܒܘܠ، ܟܬܘܐ ܠܗ ܡܓܠܬܘ ܫܡܐ صوت ܕܐܬܘܪ̈ܝܐ، ܡܐ 18 ܡܢܝܘܢ̈ܐ، ܒܣ ܡܢܝܘܢܐ ܚܕ ܟܝܬ ܒܝܕܐ ܝܢܐ، ܐܚܪ̈ܢܐ ܡܣܟܪ̈ܐ ܝܢܐ، 17 ܡܢܝܘܢ̈ܐ ܡܣܟܪ̈ܐ ܝܢܐ. ܐܠܘ ܟܬܠܗ ܟܬܝܘܬܐ ܣܓܝܐ ܒܓܝܪ ܡܓܠܝܘܬܐ، ܝܥܢܝ ܟܬܠܗ ܣܐ ܢܥܘܡ ܦܐܝܩ ܟܬܠܗ ܟܬܝܘܬܐ، ܟܬܠܗ ܣܐ ܦܪܝܕ ܢܙܗܐ ܟܬܝܘܬܐ، ܘܟܬܠܗ ܒܓܝܪ ܡܓܠܝܘܬܐ ܡܫܚܠܦ̈ܐ. ܗܢܝ ܟܠܗ ܥܘܕܘ ܟܘ ܫܘܓܠܝܢܐ ܥܠܝܗ. ܒܘ ܙܘܝܘܕܘ ܐܟ ܟܬܝܘܬܐ ܕܗܝ ܐܣܬܐ ܥܘܣܡܢܠܝ ܟܘܬܒܐ ܬܘܪܟܝܘ. ܗܢܝ ܐܣܬܐ ܡܠܬܡܝ ܠܢ ܟܕ ܬܘܢ ܟܬܘܒܘ، ܟܬܘܒܘ ܩܕܡܘܝܘ ܚܒܪܘ ܐܝܕܝܢ ܒܢܩܫܐ ܡܘܦܩ ܠܗ ܒܘ ܬܘܪܟܝܘ، ܘܟܬܘܒܝܕܝ ܐܘܢܘ ܟܕ ܡܬܪܓܡܢܘ ܡܐ ܕܟܬܠܗ ܐܘ ܚܒܪܘ ܐܝܕܝܢ ܡܘ ܬܘܪܟܝܘ ܠܘ ܐܠܡܢܘܝܘ ܠܘ ܐܢܓܠܝܫܘܝܘ، ܘܟܝܬܘ ܟܬܝܘܬܐ ܐܣܬܐ ܒܘ ܥܪܒܝ ܟܬܘܠܗ، ܢܦܩܝ ܗܘܘ ܒܝ ܡܓܠܬܘ ܕܦܪܝܕ ܢܙܗܐ. ܡܓܠܬܘ ܕܦܪܝܕ ܢܙܗܐ ܗܝ ܗܬܐ ܝܘ، Assyria ܒܘ ܐܢܓܠܝܫܘܝܘ ܡܘܟܬܘܒܘܐ، ܘܒܘ ܥܪܒܘܝܘ الجامعة السريانية ܐܘ ܚܕܘܢܝܘܬܘ ܣܘܪܝܝܬܘ. ܐܬܐ ܡܓܠܬܝܕܐ ܝܗܘܐ. ܐܝ ܒܟܠܘܩܝܢܐ ܓܠܒܐ ܡܢ ܟܬܝܘܬܐ ܕܣܢܚܪܝܒ ܒܠܝ ܐܣܬܐ. ܣܢܚܪܝܒ ܒܠܝ ܗܘܝ ܗܘܐ ܥܡܪܗ ܥܠ 190 ܫܢ̈ܐ. ܝܥܢܝ ܥܡܪܘ ܛܒܘ ܣܡܠܗ، 1971 ܡܚܣܐ. ܡܘܚܣܐ ܟܬܠܢ ܓܠܒܐ ܡܐ ܕܘܢܐ ܡܕܝܕܐ ܟܬܝܒ̈ܐ. ܗܢܝ ܣܐ ܕܘ ܥܪܒܝ ܣܐ ܓܡܝܬܪܓܡܝ ܠܘ ܐܠܡܢܘܝܘ ܘܠܘ ܐܢܓܠܝܫܘܝܘ. ܘܗܘܟܐ ܓܢܘܦܩ ܬܪܝ ܟܬܘܒ̈ܐ. ܬܪܡܝܬܘ ܕܒܬܪ ܡܢܐ ܩܘܠ ܥܝܢܝ ܝܘ ܗܝ ܐܣܬܐ. ܗܝܘ ܡܣܪܛܘ ܝܘ ܒܝ ܡܓܠܬܘ ܕܦܪܝܕ ܢܙܗܐ، ܚܕܘܢܝܘܬܘ ܣܘܪܝܝܬܘ. ܦܪܝܕ ܢܙܗܐ ܡܘܦܩ ܠܗ ܡܝ ܫܢܬܐ ܕ1934 ܠ1969 ܡܓܠܬܬܐ، ܝܥܢܝ 35 ܫܢ̈ܐ ܟܝ ܒܚܕ ܥܘܡܪ. ܡܢܝܘܢܘ ܓܠܒܐ ܪܒܘ. ܗܘܠ ܥܘܕܘ ܒܠܟܝ 1500 ܘܪܩܐ ܟܬܝܒܝ ܠܢ ܡܚܬܘ ܒܘ ܥܪܒܝ. ܘܗܢܝ ܓܠܘܙܡ ܥܘܒܪܢܘ ܐܦܐ ܘܨܘܪܕܢܢܗ. ܚܘܙܝܢܐ ܕܢܦܩܝܢܐ ܚܕ ܬܪܝ ܟܬܘܒ̈ܐ ܥܪܒܝ ܘܡܢ ܐܣܬܐ ܓܢܘܦܩ ܐܝܕܝ ܐܠܡܢܝ ܘܐܢܓܠܝܙܝ ܝܥܢܝ. ܝܥܢܝ ܟܝ ܒܘܟ ܣܝܡܐ ܬܘܚܫܐ ܘܝܕܘܟ ܡܥܕܘܠ 10 ܫܢ̈ܐ ܟܬܠܝ ܫܘܓܠܘ ܬܝܪ ܕܝܕܝ ܒܦܠܚܘܢ ܗܢܝ. ܬܘܕܝ. ܘܬܘܕܝ، ܠܕܝܘܡܐ ܚܒܪܘ ܗܘܝ ܠܢ ܓܕܘ ܕܡܫܓܘܠܝܢܐ ܠܫܝܠܐ ܕܘ ܣܝܦܘ ܕܣܝܡܝܢܐ ܘܦܠܚܘܢܝܕܘܟ ܕܓܡܝܩܕܢܐ ܓܠܒܐ. ܬܘܕܝ، ܬܘܕܝ. ܐܠܘܟ ܘܠܦܠܚܘܢܝܕܘܟ ܣܓܝ ܓܠܒܐ. ܘܬܘܕܝ ܠܚܒܪܘܢܐ ܐܣܬܐ ܕܟܬܢܐ ܒܬܪ ܕܐ ܟܡܝܪܐ ܠܟܘܕܢܐ ܡܢ ܦܪܣ ܚܙܘ ܕܫܘܪܘ، ܒܣ ܬܘܕܝ ܠܫܢܐ. ܠܐ ܕܝܘ ܦܪܣ ܚܙܘ، ܦܪܣ ܕܝܠܘܢܘܝܘ ܕܝܕܢ ܝܘ. ܬܘܕܝ ܐܠܗ. ܬܘܕܝ. ܬܘܕܝ ܐܠܘܟ ܣܐ ܚܒܪܐ ܨܒܪܝ ܡܓܒܝ، ܝܥܢܝ ܒܫܘܠܘ ܠܐ ܚܙܘ ܪܚܝܡ ܐܣܬܐ، ܝܥܢܝ ܗܬܐ ܗܘܝܘ ܡܕܐ spontan، ܝܥܢܝ ܡܕܐ ܐܘܟܐ ܪܢܝܘ ܕܬܘܝܢܐ ܐܘܟܐ ܡܚܕܘܕܐ ܫܡܘ، ܡܝܕܝܢܐ ܘܫܘܩܠܝܢܐ ܟܡܘ ܪܢܝܐ ܘܟܠ ܚܕ ܡܫܓܠܐ ܫܡܘ ܥܠ ܦܠܚܘܢܝܕܐ. طبعا ܫܡܘ ܫܡܥܘܬܘ ܡܢܝ ܝܘܢ ܫܡܘ ܟܬܠܝ ܢܬܐ ܫܡܘ ܕܘܒܝܢܘ ܣܬܘܪܝܘ ܚܣܪܐ ܛܡܥܝܢܐ. ܒܣ ܟܘܡܝܢܐ ܣܬܘܪܝܘ ܡܥܡܪܘܢܘ، ܝܥܢܝ ܟܒܥܝܢܐ ܫܘܫܘܛܘ ܕܡܠܚܝܢܐ ܘܡܫܘܫܛܝܢܐ ܡܪܕܘܬܘ ܝܘ، ܥܕܬܘ ܝܘ، ܐܘܡܬܘ ܝܘ، ܘܪܚܩܝܢܐ ܡܩܬܪܐ ܡܐ ܬܪܦܠܝܘܬܐ ܕܟܬܠܢ، ܘܒܫܘܠܘ ܬܪܦܠܝܘܬܐ ܕܟܬܠܢ ܒܝܕܝܢܢ ܐܚܢܢ ܕܟܘܡܚܬܢܢ ܩܘܡ ܪܓܠܘܬܢܐ، ܝܥܢܝ ܗܟܐ ܒܫܪܝܢܐ ܡܘ ܫܡܘ ܡܐ ܥܕܬܘܬܐ ܕܟܬܠܢ، ܗܢܝ ܟܠܗ ܥܡܐ ܐܚܪܢܐ ܡܙܘܢܘ ܩܦܝܙܝ ܥܠܝܗ، ܝܥܢܝ ܐܢ ܫܡܘܢܐ ܐܕܝܘܡܐ ܡܕܝܢܐ ܐܠܡܢܝܐ ܟܬܠܗ ܚܡܫܘ ܐܫܬܘ ܫܒܥܘ ܫܡܘܢܐ ܘܠܬܐ ܩܛܪܘ ܐܒܕܢ ܐܝܒܐ ܘܥܡܐ ܟܠܗ ܐܣܬܐ، ܝܥܢܝ بالعكس، ܝܥܢܝ ܐܚܢܢ ܟܬܠܢ ܫܒܗܘܪܘ ܥܡܘ ܕܟܬܝܘ ܥܡܪܗ 6000 7000 ܫܢ̈ܐ، ܫܒܗܘܪܘ ܬܘܐ ܠܗ ܫܡܘܢܐ ܡܫܚܠܦܐ ܘܥܡܐ ܡܫܚܠܦܐ ܚܠܝܛܝ ܒܓܘܗ ܘܕܟܬܢܐ ܐܕܝܘܡܐ ܥܡܘ ܚܕ. ܝܥܢܝ ܟܠܘܙܡ ܗܘܝܢܐ ܗܘܠܢ ܫܒܗܘܪܘ ܐܝܒܐ. ܐܘܟܝ، ܢܦܩܢܘ ܕܝ ܣܕܝܘ، ܒܣܒܘܬܘ ܒܥܢܐ ܕܡܢܘ ܬܘܕܝ ܣܓܝ. ܬܘܕܝ ܣܓܝ ܚܒܪܘ ܨܒܪܝ ܦܨܝܚܘܢܘ ܓܠܒܐ ܒܘܟ، ܒܫܝܢܐ ܒܘܟ، ܬܘܕܝ ܣܓܝ ܠܐ ܚܙܘܝܐ، ܘܬܘܕܝ ܣܓܝ ܠܐ ܓܪܘܫܐ ܘܝܘܡܘ ܒܣܝܡܘ.